in ah a puanhuih pen tongsilhsak hi. Ahih ciangin Roma dawta hanciam nawn hi. Ei dawta lianna dek a ciah dawh. Tua in Pasian vangliatna puan hi. Zungbulh bulhsak leuleu in ah, Pasian in nopsakna, hauhna, cidamnate hi. Amen. Tua mah bang khedap zungbulhsak leuleu hi. I sitna munmun Topa gam hi ding hi. Tua mah bangin tuni siamah tung panin ah Jesu tawh i kipumna hong gen tak ciangin ah thu zong ngen nai lo. A gen gen laitak i din laitakin ah Kha Siangtho in ah hong lawng in ah ka khutte ka khete linggawp hi. Tua laitakin Pasian in Jesu munah kei hong koih hi. Halleluiah. Amen. Kha Siangtho kei tungah hong buak tak ciangin ah kei it tak lopi pa nang it maw ci-in ah ka kap ziazia. Ka it ka tapa hong ci hi. Tuni-in ah nang le kei ka it ka tanu ka tapa hong ci Jesu in. Tua mah bangin ah Jesu i na lamdang bawl khempeuh, kha nin hawlkhiatte, cidamsaknate, a vangliatnate zong tuni-in ah Topa'n nang le kei hong pia hi ci. A takin ah teci hong pang hi. Halleluiah. I Topa Pasian minthang ta hen. Halleluiah. A ciang kong ko e. Norman pia Topa'n minthang ta hen. Tuni siamah nong makaih ciang le mate, ballpen tawh. Te lam te lam ka kosik ballpen maw. Pasian vangliatna tua te bang ka ina tua ciangin ah Pasian kammal khat maw. Isaiah lian 43 a neu 4-na maw. Tong a khan neu 4 maw, a neu 4-na maw. သင်သည် ငါမြတ်နိုးရာဖြစ်သောကြောင့် အသရေရှိသည်။ ငါလည်းချစ်၏။ ထိုကြောင့် သင့်အတွက် လူတို့ကို၎င်း၊ သင်၏အသက်အတွက် လူမျိုးတို့ကို၎င်း ငါပေးမည်။ Pasian, ei pen Pasian vangliatna nong tuam sin mate. Pasian vangliatna ei hong tuam maw, ei hong tuam lai hi. Tua pen dawimangpa hun haksa mahmah ahih ciangin. Tua ciangin, muah tawh them cih takin a them in ama Pasian i bong, Pasian i vangliatna tawh tuam pen aman hon sut thei lo ahih ciang muah tawh them cih takin hon them. Tua ciangin, huai na tangpa na them ciang ciang a, tua Pasian i bong in hon tuam lai pen. Ei Pasian i bong kimu nawn lo, Pasian vangliatna kimu nawn lo, guak tanga kimu pah hi. ဘုရားရောင်းတဲ့ ဘုရားရဲ့အချိန် နိုင်တဲ့အချိန်မှာ သူတို့ကိုယ်တိုင်ကလည်း အဝတ်ဗလာဖြစ်နေတယ်၊ ဟာလိုင်းဖြစ်နေတယ်ဆိုပြီး မြင်တယ်လို့ ကျွန်မလည်း အဲ့လိုပဲ မြင်ခဲ့ပါတယ်။ Tua ciang a eite pen tua e mawk ta i cih a kik ciang a Pasian i vangliatna i hong tuam kik maw. အဲ့ခါကျတော့ ကျွန်တော်တို့ အဲ့ဒီရောက်တော့ ပြန်ရောက်သွားတဲ့ခါကျတော့ ကျွန်တော်တို့က ဘုရားရဲ့ဘုန်းတော်နဲ့ ပြန်ပြီး ညစ်ပတ်ခြင်းခံရပါတယ်။ Tua ciang a eite pen ina siamah cih dan kei bangmah nei keng, kei bangmah i keng, na kimu dawn ding te lo Pasian i vangliatna ei sung hong om mate, Kha Siangtho ei tung hong hon Jesu Khazih pen ei a ding a mate, a singlamteh tawh piaksak pen tua Eden uyan i sukta Pasian i vangliatna tuamna teng ei a ngah hi hiam ci a thak a maw tuni in thak thak en ko keng. အဲ့ဒီ ကျွန်တော်တို့ ဆုံးရှုံးသွားတဲ့အရာအားလုံးကို ယေရှုခရစ်တော်အားဖြင့် ကျွန်တော်တို့ ဘုန်းအသရေနဲ့ ပြည့်ဝလာတဲ့အခါကျတော့ ဘာမှမရှိ၊ ဘာမှမရှိ၊ ဘာမှမရှိတဲ့အရာအားလုံးဟာ ဒီနေ့ ဧဒင်ဥယျာဉ်မှာ ကျွန်တော်တို့ ပြန်လည်ပြီးတော့ ကောင်းချီးမင်္ဂလာ မြတ်စွာဘုရား ထားပြီးတော့ ရရှိတယ်ဆိုတာ ကျွန်မအနေနဲ့ ခံစားရပါတယ်။ Tua ciang a tua mah Lai Siangtho dan ei pen Pasian muhna manpha mahmah Pasian in maw tua tam vun thang hi a taih ciang eite pen mi mawkmawk hi lo maw. Leitung mun khempeuh a ding a Pasian eite pen a i thuluam mah bang a hon sawl laih mah bang a maw tua note a ding minam tampi tak piang ci a Lai Siangtho sung a maw tua thu um lo mi tampi takte Israel mite a ding a maw tua minam tuamtuamte va thahsak e maw, a taktak a thuman lo tawh kibang ahi hang a Pasian mite a ding a maw tua thuman ngiat a Pasian in ama mite a ding a gam a teng paihsak bangin ei a ding zong maw tua Pasian in kha gam suan teng paihsak ziahziah hi cih ken tua teng hon gen ning ei, lungdam mahmah ei. ပြီးတာနဲ့ ကျွန်တော်တို့က အလကားလူတွေ မဟုတ်ဘူး၊ ဘုရားရဲ့ တမန်တော်တွေ ဖြစ်တယ်လို့ ကျွန်တော်တို့ ကမ္ဘာနိုင်ငံသီးသီးကို သွားပြီးတော့ ဘုရားရဲ့ နှုတ်ကပတ်တော် ကျွန်တော် ဝေမျှမယ့်လူတွေ ဖြစ်တယ်ဆိုတာကို ဒီနေ့ အယောက်တိုင်းကို ကျွန်တော် ခွန်အားရတာ မဟုတ်ဘူး၊ ကြားသိရတဲ့ဟာကို ဝေမျှခြင်း ဖြစ်ပါတယ်။ မြန်ပေါင်း Topa hoih ei, halleluiah. ဘုရား ကောင်းမြတ်ပါတယ်။ Topa hoih sa ngei tuni siamah nu i Eden huan. Genteh te maw tua Eden huan a pen, i vul a dante pen, bangmah kisam lo maw tua nuamsa mahmah. Amau le amau zong kimu lo maw tua Pasian vangliatna tuam tua siamah. Khawm i cih mah banga nuamsa mahmah, nuamsa mahmah in tua pen Satan in a khem ciang a maw tua lau, lau lungkham. A cih pen, tua pen, ei zong i nuntakna nisim a, koi dan a i Pasian thu i zak ciang a, kikhamuang zel in a, inn i tun ciang a, i muhna zakna tungtawn a kilau zel. ကျွန်တော် ခုန နုနုပြောသလိုပေါ့နော်၊ ဧဒင်ဥယျာဉ်မြင်ပြီးတော့ ဘုရားက အာဒံနဲ့ ဧဝကို ဘုရားရဲ့ ဘုန်းတော်နဲ့ ညစ်ပတ်တဲ့ခါကျ သူတို့ကိုယ်တောင် မသိကြဘူး၊ မမြင်ဘူး။ ဘုရားရဲ့ ဘုန်းကိုပဲ သွားတဲ့ခါကျတော့ သူတို့ဖြစ်ခြင်းကို သူတို့ မသိဘူး။ မသိဘူးဆိုတာက ဘုရားဘုန်းနဲ့ပဲ ညစ်ပတ်နေတယ်။ အဲ့ခါကျတော့ စာတန်က သူတို့ လိမ်လိုက်တာနဲ့ သူတို့ ကျဆုံးသွားတယ်။ ကျွန်တော်တို့ကိုယ်တိုင်ကလည်း ဒီမှာ ခွန်အားယူပြီးတော့ နေတယ်။ အဲ့ချိန်မှာ ဘုန်းနဲ့ မြင်တော့ ညစ်ပတ်နေတယ်။ ပျော်လိုက်တာ။ ဧဒင်ဥယျာဉ်မှာလည်း သူတို့လည်း ပျော်လိုက်တာ။ ဒါပေမဲ့ ကျွန်တော်တို့ အိမ်ရောက်သွားတဲ့ခါကျရင် အမျိုးမျိုးတွေ စဉ်းစားမြင်တဲ့ခါကျရင် အဲ့မှာ ကျဆုံးပြန်ပြီတဲ့။ အဲ့ဒါကို ပြောချင်တာ။ Ina, hi mah ta le maw tua tuni ina a thak ina, Eden huan nopna, Eden a maw tua Pasian tawh kikhawl a nopsak mahmahna pen Satan nguksak mah ta le tuni Jesu Khrih hangin tu Eden nopna Topa in hong pia kik hi. Halleluiah. အာမင်။ ဒီနေ့ ကျွန်တော် ဧဒင်ဥယျာဉ်ထဲမှာ ကိုယ်တော်ထားပေးတဲ့ ကောင်းချီးမင်္ဂလာ မြောက်များစွာကို ဆုံးရှုံးခဲ့ပေမဲ့ ဒီနေ့ ခရစ်တော်အားဖြင့် ဘုရားသခင် ပြန်လည် ကျွန်တော်တို့ ရရှိသိမ်းပိုက်အောင် ဘုရားရှင် ကောင်းချီးပေးသွားပြီဆိုတာ ကျွန်တော် မြင်ရတဲ့အတွက်ကြောင့်မို့ ကျေးဇူးတော် ချီးမွမ်းပါတယ်တဲ့။ Amen. Ina, Pasian in kicing taka hong koihsak maw tua i nuntakna hong bawl hi lai, hong bawlpa ina na kicing taka hong koihsak ina, na khempeuh pen maw tua van le lei a bawlpa in kicing tak ina, i kha ing i nuntakna in kicing tak ina, i taksa i kha ing a kicing taka hong bawlsakna pen tuni a thak ina, hong phawksak kik ahih manin, nak takpi in lungdam ing. Tua ciang a, i nuntakna pen maw tua, tuni siamah nu hong gen ciang a, Korin nihna a lian 5 neu 17 ina, Khrih sungah a om in mi thak suak zo hi, a lui nate kikhelin a thak a piang zo hi. Halleluiah. အာမင်။ ကျွန်တော်တို့ ဒီ မရရှိတော့တဲ့ ကောင်းချီးမင်္ဂလာတွေ၊ အမင်္ဂလာနေပြီးတော့ အခု ကျွန်တော်တို့ ဒီကောင်းချီးမင်္ဂလာ ပြန်လည်ရရှိပြီ ခရစ်တော်အကြောင်းဆိုတဲ့အရာကို ကျွန်တော် ပြန်ပြီးတော့ သိတဲ့ခါကျတော့ ခွန်အားရတယ်၊ ရတယ်လို့လည်း ကျွန်တော်အနေနဲ့ ပျော်ရွှင်နေတယ်။ ပြီးတာနဲ့ ကျွန်တော်တို့က ကောရိန္သုဩဝါဒစာ 5:17 အထဲက ပြောသလိုပဲ လူတစ်မည်တွေက ခရစ်တော်၌ ရှိလို့ရှိရင် အဟောင်းသောအရာတွေ ပြောင်းလဲ၊ လူသစ်သောသတ္တဝါ ဖြစ်သွားပြီ ဆိုသလို ကျွန်တော်တို့ အခုဆိုရင် ကျွန်တော် ကျွန်မကိုယ်တိုင် အသစ်သောအားဖြင့် လျှောက်လှမ်းနေတဲ့သူ ဖြစ်သွားပြီတဲ့။ Amen. Amen. Jesu Khrih hangin maw tua, Pasian tanu, maw tua Pasian tanu, mi cidamte, i khang tangthu Topan hong laihsak ngiat. Halleluiah. အာမင်။ ယေရှုခရစ်တော်အားဖြင့် ဘုရားသခင်ရဲ့ သမီး ဖြစ်သွားပြီ ကျွန်မက။ အဲဒါကြောင့်မို့ ဒီနေ့ ကျွန်တော်ရဲ့ ဘာလဲ generation, generation ဆိုတာက ဘာလဲ မျိုးဆက်အသစ်အားဖြင့် ဖန်ဆင်းတော်သူ ဖြစ်သွားပြီ။ Ina, a kicing lo pan mataw a kicing ah, a hat lo pan a hat ah, a hai pan a pil ah, ci mai leng i pu i pate bang khan tomin a hiang ei, Jesu Khrih hankhan sau ngiat mataw. Piancil 10, a lian 6, neu 13na. Amaute nuntak kumin kum 120 ci mataw, Jesu hong pai kei leh kum 120 Pasian kammal maw hong pia ngiat. Ina ei pen Jesu Khrih hangin i khang tangthu a zawng ngui pan a hau ngui ah mataw, a hai ngui pan a pil ngui ah, a tualniam ngui pan a kilam sangin mataw. Ina a thak a Jesu Khrih i hanga nuntakna thak, hinna thak Topan hong pia ngiat hi. Tuni a thakin a Topa min tawh pulak ngiat ing e. Halleluiah. အာမင်။ ကျွန်တော်တို့က ဆင်းရဲတယ်။ ဒါပြီးတော့ ဘာမှမရှိဘူး။ ဒါပြီးတော့ စွန့်အားတဲ့လူတွေလည်း ဖြစ်နေပါစေ။ ခရစ်တော်အားဖြင့် ကျွန်တော်တို့က မျိုးဆက်ကို ပြောင်းလဲလိုက်တဲ့ခါကျတော့ ချမ်းသာတဲ့လူလည်း ဖြစ်သွားပြီ။ ပညာရှိလူ ဖြစ်သွား၊ ဉာဏ်ပညာကောင်းတဲ့လူ ဖြစ်သွားပြီ။ ယေရှုခရစ်တော်အားဖြင့် ကျွန်တော်တို့က မျိုးဆက်အသစ်နဲ့ ပြောင်းလဲပြီးတော့ ပျော်ရွှင်ချမ်းသာသောလူ ဖြစ်သွားပြီဆိုတာ ဒီနေ့ ကျွန်မအားဖြင့် ခံယူလျက် သိရှိတဲ့အတွက်ကြောင့်မို့ ဒီနေ့ ဖွင့်ဝန်ခံခြင်း ဖြစ်ပါတယ်။ အာမင်။ Nang Kawlpan gen ziahziah lo bala. Tuni samah nui, hih Piancil sung hong sim ciangin ah, na nguaktang na omna kua in hong gen ahi hiam, na nek lo ding kong thupiak singgah ne kha na hi hiam ci. Tua hong sim ciangin ah ka mitsi in ah ka om ciangin ah ka lungtang hong lawng mahmah hi. အဲ့မှာ ကျွန်တော် နုနု ပြောလိုက်တဲ့ထဲမှာ ဘယ်သူက သင်တို့ အချည်းနှီး အင်္ကျီဗလာဖြစ်တာကို ဘယ်သူလာပြောလို့ သိတာလဲဆိုတဲ့အရာလေးက ကျွန်တော်ရဲ့ စိတ်နှလုံးကို တိုးထိပါတယ်။ Kei ci le sa tawh meingong ka hihna tawh kei hawm kisa. Topa na maipha mu tu kilawm ngawl, kei bangmah sem thei ngawl ci-in ah a ngei in ah ka om hi. အဲ့မှာ ကျွန်မက မုဆိုးမတစ်ယောက်ဖြစ်တယ်။ အဲ့ဟာဖြစ်တော့ ကျွန်မကို နှိမ့်ချတော့သူ ဘာမှမဟုတ်တဲ့သူပြီး ခံစားနေရတဲ့သူတစ်ယောက် ဖြစ်ပါတယ်။ A hiang sia nu in ah tha hong pia in ah, Topa mai-ah a kiniamkhiat pen hoi, a hiang seih a ngei ngawl tu hong ci ciangin ah tua na tha thak hong dim hi, ka lungdam hi. ကျွန်တော် နုနုကနေပြီးတော့ ကျွန်တော်တို့ စိတ်နှိမ့်ချခြင်းကောင်းပါတယ်။ ဒါပေမဲ့ မိမိအားဖြင့် အားနည်းနေတဲ့သူ စိတ်ဓာတ်ကျနေတဲ့အရာက ဘုရားအတွက် မကောင်းပါဘူးဆိုပြီး ခွန်အားပေးလိုက်တာက ကျွန်မအတွက် ခွန်အားဖြစ်တာမကဘူး အသစ်သောခွန်အား ရရှိခြင်းဖြစ်ပါတယ်။ Ciangin ah, ko i, ka beh ka phung sung maw, ka pasalte beh le phung sung panin ah, i khanchina hi zong, citawmna hi zong, tua theampo i khanggui hong kilumletsak a ci sia mahmah zong, upna tawh tu-in ah langngiat in ah ka khanggui Topa na hong lumlet zo ahih man, a thak a thak a Topa na hong kalsuanpui, Topa hoihna a thak a thak hong musak ahih man ka lungdam. ပြီးတာနဲ့ ကျွန်တော်တို့ ယောက်ျားဘက်က မျိုးရိုးတွေဆိုရင်တော့ အသက်ငယ်ငယ်နဲ့ ဆုံးသွားတာက ပိုများတယ်။ အခု အဲ့ဒါကို မျိုးဆက်သစ်အားဖြင့် ဘာလဲ အသက်ရှင်တော့ သက်သာ မျိုးဆက်သစ်အားဖြင့် ဘုရားသခင် ပြောင်းလဲပေးသွားပြီဆိုတာ ကျွန်တော် ဒီနေ့ ခံယူရ ဖွင့်ဝန်ခံပါတယ်တဲ့။ Piancil sungah tua i Lai Siangtho simna sungah Topan mawhneipi a va kan teitei in ah koi ah om nai vuam? Mawhna tawh kidim i hih lai santak a Topan hong kan teitei in ah. ကျွန်တော်တို့ ဒီကမ္ဘာဦးကျမ်းထဲက အပြစ်ရှိရဲ့သားနဲ့ ဘုရားသခင်က အပြစ်ရှိတဲ့လူဆိုပြီးတော့ ပစ်မထားဘဲနဲ့ အပြစ်ရှိတဲ့လူကိုမှသာလျှင် လာရှာတဲ့အကြောင်းရင်းက အကြောင်းနဲ့အရာက Topan a mawhna uh thei, mawh hi cih thei napi, koi ah om nai vuam, koi ah om nai vuam, koi ah om nai vuam ci a kan teitei i Topa hong itna. အဲ့မှာ ကိုယ်တော်က အပြစ်ရှိတဲ့လူဆိုပြီးတော့ သိရဲ့သားနဲ့ သူက အဲ့ဒါ ချစ်ခြင်းမေတ္တာနဲ့ သွားပြီးတော့ သွားခေါ်တယ်။ သွားပြီးတော့ ပြန်လည်ထူမှ ပြန်လည်ဆွဲတင်ဖို့ရန်အတွက် သွားရှာတဲ့အရာက I Topa Jesu hong hehpihna hang liuliau, hong hehpihna hang bekbek a ei midik a tang Mawhna tawh kidim lai santak Lian Kim nang koi la om? Kan teitei Topa. Nusia dia kilawm kim lai ngangvan teitei i Topa. အဲ့မှာ ကျွန်တော်တို့ ဘယ်လောက်ပဲ ပျက်နေ၊ ရှိနေပါစေ၊ နွံထဲကျနေပါစေ၊ ယေရှုခရစ်တော်အားဖြင့် ကျွန်တော်တို့ကို ဘုရားသခင်က ချစ်လှစွာသော ကျွန်တော်တို့ကို တအားချစ်လွန်းလို့ လျံကင်း ဘယ်မှာရှိသလဲဆိုပြီးတော့ လာရှာတဲ့ ဘုရားရဲ့ ချစ်ခြင်းမေတ္တာကို ကျွန်တော်တို့ သိရှိရတယ်။ A nusiat dia kilawm, hong pai lel dia kilawm, hong pai ngam ngiat lo, hong tawm teitei i Topa hong itna. ကျွန်တော်ကို ပစ်ထားဖို့ရန်အတွက် ထိုက်တန်သောသူ၊ ဒါပြီးတော့ ထားခဲ့ဖို့ရန်အတွက် ထိုက်တန်သောသူ ဖြစ်နေပေမဲ့ ဘယ်လောက်ပဲ အပြစ်နဲ့ နွံထဲရှိနေပါစေ၊ သူ့ရဲ့ ချစ်ခြင်းမေတ္တာဖြင့် ကျွန်တော်တို့ကို ဆွဲထူပြီးတော့ ပြန်လည်ပြီးတော့ ခေါ်ဆောင်တဲ့ ဘုရားသခင်ရဲ့ ချစ်ခြင်းမေတ္တာ။ Tuni in eite adingin thu khat hong gen ning. ကျွန်တော်တို့အတွက် ပြောချင်ပါတယ်။ I kilakah kimuhdahna, kihazatna le kilangbawlna kuamah in kinei kei ni. ကျွန်တော်တို့ထဲမှာ တစ်ယောက်နဲ့တစ်ယောက် မနာလိုမှု၊ ဒါပြီးတော့ တစ်ယောက်နဲ့တစ်ယောက် မထီမဲ့မြင်ပြုမှု၊ အဲ့ဒါလေး စိတ်တွေ သဘောထား ကျွန်တော်တို့ မထားကြရအောင်။ I kipiak theih a manpha penpen in itna hi. ကျွန်တော်တို့ ပေးနိုင်သော တန်ဖိုးရှိဆုံးသောအရာက ချစ်ခြင်းမေတ္တာသာလျှင် ဖြစ်ပါတယ်။ Nunga Sani kua tengin nuamsa, nuam a sa tengin khut hong lam sin vua leh. မနေ့ စနေနေ့တုန်းက ဝမ်းမြောက်ပျော်ရွှင်စွာနဲ့ ဖြတ်သန်းခဲ့တဲ့လူရှိရင် လက်ထောင်ပေးပါ။ စနေ၊ စနေ။ Sani, Sani. စနေ စာရှောင်ဆုတောင်းတဲ့အချိန်။ Lam ngawh vo. လက်ထောင်ကြပါ၊ ထောင်ပေးကြပါ၊ ထောင်ပေးကြပါ။ ပျော်ရွှင်စွာနဲ့ ဖြတ်သန်းခဲ့တယ်ဆိုပြီးတော့ စာရှောင်ဆုတောင်းတာပေါ့နော်။ အဲ့ဒါ ကောင်းပါတယ်။ Ken nuamsa kei lo. ကျွန်တော်တော့ လုံးဝမပျော်ခဲ့ပါဘူး။ Topa nong hopih in ah. ဘုရားက ကျွန်တော့်ကို စကားပြောတယ်။ Siansuahna i bawl khit nungah na vekpi un siangtho uh teh, ahi zongin ni nih bekbek khan uh teh hong ci. ကျွန်တော်တို့ ပြီးခဲ့တဲ့ပတ်တုန်းက ကျွန်တော် သန့်ရှင်းခြင်းအမှုကို ပြုလိုက်တာ အားလုံး သန့်ရှင်းသွားပြီ။ ဒါပေမဲ့ နှစ်ရက်ပဲ ခံတယ်တဲ့။ Na sung uah kimuhdahna om ahih manin. တစ်ယောက်နဲ့တစ်ယောက် သင်တို့ထဲမှာ တစ်ယောက်နဲ့တစ်ယောက် မနာလိုမှုတွေ ရှိတယ်။ Kong ompih dan dingin kong ompih thei kei hong ci. ကိုယ်တော်က အရောက်တိုင်းကို ကျွန်တော် စီးဆင်းလာပြီးတော့ အတူနေဖို့ လောက်ထိ မနေလို့မရဘူးတဲ့။ Tua teng hong gen hi ngei a, mailamah kimudah kei ni. အဲကြောင့် ရှေ့ဆက်နာကမှာ တစ်ယောက်နဲ့တစ်ယောက် ဘာလဲ၊ kimudah pen bang hi pak a le, တစ်ယောက်နဲ့တစ်ယောက် မုန်းတီးခြင်းစိတ်ထားတွေ ကျွန်တော် ဖယ်ရှားရအောင်၊ မနာလိုစိတ်ထားတွေ ဖယ်ရှားကြအောင်ဆိုတာ ပြောချင်တာ ဖြစ်တယ်။ နုနုဆုတောင်းနေတဲ့အချိန်မှာ ဘုရားက သတိနှိုးဆော်တဲ့ ကျမ်းပိုဒ်ကလေးကို နည်းနည်းပြန်လည်ပြီးတော့မှ ပြောပြချင်ပါတယ်။ ရှင်ယောဟန် အခန်းကြီး 10 အငယ် 28၊ 29။ နုနု in ah hong gen suak in ah Lai Siangtho mun khat hong kilak ahih manin tua hong gen nuam ing ci. ဘာလဲ။ ရှင်ယောဟန် အခန်းကြီး 10၊ 28၊ 29 ဖြစ်ပါတယ်။ ယောဟန် 10 နဲ့ 9။ 28၊ 29။ 28၊ 29။ 28၊ 29။ ဟုတ်။ ထာဝရသက်ကိုလည်း ငါပေး၏။ ထိုသိုးတို့သည် ပျက်စီးခြင်းနှင့် အစဉ်မပြတ် ကင်းလွတ်ကြလိမ့်မည်။ အဘယ်သူမျှ ထိုသိုးတို့ကို ငါ၏လက်မှ မနှုတ်မယူရ။ ထိုသိုးတို့ကို ငါ၌အပ်ပေးတော်မူသော ငါ၏ခမည်းတော်သည် ခပ်သိမ်းသောသူတို့ထက် ကြီးမြတ်တော်မူသည်ဖြစ်၍၊ အဘယ်သူမျှ ထိုသိုးတို့ကို ငါ၏လက်မှ မနှုတ်မယူရတဲ့။ ဘုရားက အဲ့ဒီဆုတောင်းနေတဲ့အချိန်မှာ အဲ့ဒီကျမ်းပိုဒ်ကို သတိနှိုးဆော်တာ ဖြစ်တယ်ပေါ့နော်။ ဒီကနေ့ မိုင်လေးတို့ အသက်ရှင်ခြင်းမဟုတ်ဘဲနဲ့ သန့်ရှင်းသောဝိညာဉ်တော်ဘုရား၊ တပါးတည်းသော သားတော်သခင်ယေရှုအားဖြင့် အသက်ရှင်ရတဲ့အခွင့် ရတယ်ဆိုတာကို နားလည်လိုက်ရပါတယ်။ Pen hih Lai Siangtho tungtawn panin ah eite pen i nuntakna pen ei hang, ei a nungta maimai lo, Jesu Khrist hangin ah a nungta hihna a thakin ah keimah mah in ka phawk hi. ဒီကနေ့ပေါ့နော်၊ သားတော်သခင်ယေရှုအားဖြင့် အသက်ရှင်ခွင့်မရဘူးဆိုရင် ဒီကနေ့ဒီအချိန်အထိ ဒီနားမှာရပ်တည်ပြီးတော့မှ ဘုရားရဲ့နှုတ်ကပတ်တော်စကားတွေကို ပြောခွင့်ရမှာမဟုတ်ဘူးဆိုတာကို နားလည်လိုက်ရပါတယ်။ Jesu Khrist hang hi kei leh hih mun san takah nuntak zen, a nungta hi zenzen hang, Pasian thu lungngaihna le Topa tawh kalsuan nading hun pha kingah het lo ding ahihna phawk ing. ယေရှုကြောင့်သာမဟုတ်ခဲ့ရင် ဒီကနေ့ မလေးရှားကို မရောက်နိုင်ပါဘူး။ Jesu Khrist hang hi kei leh hih Malaysia nangawn zong tung kei ning. ဒီကနေ့ ယေရှုအားဖြင့် မလေးရှားကို ရောက်လာတယ်ဆိုတာကို အနည်းငယ်များ ဖော်ပြရင်းနဲ့ မိုင်လေးရဲ့ ခွန်အားပေးချက် ဒီလောက်ပဲ နိဂုံးချုပ်ပါတယ်။ Malaysia tung thei hing ci in ah tua teng hong pulak hi ing, tha tua teng hi ei, lungdam ei. Halleluiah. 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 Suakta hang ei maw taw, tuni siamahnu zong Topan thupha hong piaksak ta hen. Lungdam lua. Siamahnu le Kha Siangtho i bawlna i vekin khut bengin Topa pahtawi. ဘုရားရှင် ကောင်းချီးပေးပါစေ။ လက်ခုပ်တီး ချပေး ချီးမွမ်းပါ ပေးရအောင်။ Sorry. Tuni pen Topa hoih lua mahmah i ci la maw taw. ဘုရား သာလွန်ကောင်းမြတ်လို့ ဖြစ်တယ်။ အာမင်။ Lai Siangtho maw te mun khat hong sim masa ding hi na maw. ကျမ်းပိုဒ်တစ်ပိုဒ် ဖတ်ပါမယ်။ Tu zingsang pana maw taw hih Lai Siangtho pen i siamahnu in hun hong lak ma a, worship sunga maw Topan hong piak hi in ah, hong sim masa ning. James a lian 4 a neu ယာကုပ် 5. ယာကုပ် 4 အခန်းငယ် 5။ ယာကုပ် အခန်းကြီး 4 အခန်းငယ် 5။ I vekin i sim khawm dia. အားလုံး အတူတကွ ဗမာလို အရင်ဖတ်ရအောင်။ အားလုံး အတူတကွ ဗမာလို အရင်ဖတ်ပါမယ်။ Thank you. အားလုံး အတူတကွ မြန်မာလို အရင်ဖတ်ရအောင်။ တစ်၊ နှစ်၊ သုံး။ Gukna zong sim suk lai ni maw. 6 လည်း ဆက်ဖတ်ရအောင်။ သာ၍များသော ကျေးဇူးကို ပြုတော်မူ၏။ ထိုသို့နှင့်အညီ ကျမ်းစာလာသည်ကား၊ ထောင်လွှားစော်ကားသောသူတို့ကို ဘုရားသခင် စည်းတားတော်မူ၏။ စိတ်နှိမ့်ချသောသူတို့အား ကျေးဇူးတော်ပြုတော်မူသည်ဟု တည်း။ Tuna Zolai na sim ni ei. Zolai na sim ni ei. Khat, nih, thum, nga, guk. I simkhiat a kammal Topan mimal kim khat ciat tungah thupha hong piaksak ta hen. နှုတ်ကပတ်တော် အယောက်တိုင်း ဘုရားရှင် ကောင်းချီးပေးပါစေ။ Hih Lai Siangtho pen zingsang lamah ngah cih taka ngah in ah, nitak lam ciangin ah, i siamahnu in ah, hih ballpen hong piakna thu hong gengen ciangin ah pen, a thugen laitaka ka khitui luan cih taka luang in ah kei kap ziahziah in. အဲ့ကျမ်းစာက ကျွန်တော် မနက်ကလည်း ဘုရားပေးတယ်။ ဒါပြီးတော့ ဘုရားဆရာမက နုနုက ကျွန်တော် ခွန်အားပေးတဲ့ချိန်မှာ ပြန်လည်ပြီးတော့ နှိုးဆော်ခြင်းခံရပြီးတော့ စိတ်နှလုံးချို့ငဲ့နဲ့ မီးယူလျက် ငိုမိပါတယ်။ Pasian in pen mate i muh Lai Siangtho sung mah bangah pen eite sungah hong ngot kha pen a man ngai mahmah ci in ah maw. Ka sungah hong kilo ngiat e, i kha tawh biakpiakna i piak ding pen Topan deih cih takin deih bang ka gen dan ding zong thei keng. ကျွန်တော်တို့ထဲ၌ရှိနေသော ဝိညာဉ်တော်က ဘုရားသခင်က တော်တော်ကို ချစ်တာဖြစ်တယ်။ အဲ့ကြောင့်မို့ ဒီဝိညာဉ်တော်နဲ့ ကျွန်တော် ဘုရားကို ချီးမွမ်းဖို့ရာ ဘုရားသခင် အလိုတော်ရှိတာ ဖြစ်ပါတယ်။ I kam tawh zong la sa thei hang mate, worship khawng ah zong la ang kisak ciangin ah tua sungah Kha Siangtho in hong lawngin i khituite zong luang ang. Topan tua bek tawh kicingsa loin ah i kha ngiat tawh amah i hong piak i kha tawh amah i kizopna pen a man ngai mahmah cih pen khansang, thuak ngiat ing maw. ခန္ဓာကိုယ်အားဖြင့် ကျွန်တော် နှုတ်အားဖြင့်လည်း ချီးမွမ်းလို့ရပါတယ်။ ဒါပေမဲ့ ဘုရားသခင် ပိုပြီးနှစ်သက်တာက ဝိညာဉ်တော်အားဖြင့် ကျွန်တော်တို့ ကျွန်တော်တို့၌တည်သော ဝိညာဉ်တော်အားဖြင့် သူ့ကိုချီးမွမ်းဖို့ရန် ဘုရားသခင် မျှော်လင့်စောင့်စားနေတာ ဖြစ်ပါတယ်။ A neu gukna sung i et ciangin ah Pasian in a kihisakte nialin a kiniamkhiatte hehpih hi. A cih mah bangin ah Pasian hehpihna pen lianzaw maw. Hih sungah ka muhkhiat in ah mah kei mahmah maw taw, note zong ci hi keng, kei mahmah zong khat veivei ciang, i ci le sa, i kiphatsakna ahi zong dena i zaksa i lungneunate tawh maw Pasian kiang i tut ding hong khak lua ahih cianga tua pen ka kha dah cih takin dah cih pen i khanzang i a. ဒီကျမ်းစာထဲမှာ ထောင်လွှားစော်ကားသောသူတို့ ဘုရားစည်းတားတော်မူတယ်၊ နှိမ့်ချသောသူတို့ကို ကျေးဇူးပြုတော်ဆိုတယ် မူတယ်ဆိုတဲ့အတိုင်း ကျွန်တော်တို့ တခါတလေကျရင် အားလုံးကိုပြောတာမဟုတ်ပါဘူး၊ ကျွန်မကိုယ်တိုင်ကလည်း ထောင်လွှားတဲ့စိတ်ထားတွေ တခါရှိတဲ့ခါကျရင် ဘုရားသခင်နဲ့ ဆက်သွယ်တဲ့နေရာမှာ တားဆီးတွေဖြစ်လာတဲ့ခါကျတော့ အဲ့မှာ ဒီအရာတွေကို မပြုတ်ဘဲနဲ့ ကျွန်တော် နှိမ့်ချသောစိတ်သဘောနဲ့ ပြုတ်နိုင်ဖို့ရန်အတွက် ဘုရားအလိုတော်ရှိတာဖြစ်တယ်ဆိုတာ ပြောချင်တာဖြစ်တယ်။ Amen. Nitak ciangin ah i siamawh nun den a, kha biakpiakna na si takang hi cianga i ki-om thei nawn lo mate, i kha khat pen a lungdam lua. Bang hong musak hiam cih leh gasa maw taw, ngasa. Ngasa pen i tui sungah a om ciang suakta mahmah ang, a pualam ah la khia leng i si pah maw. Tua tui sungah a khiat dana pen tua zah taka suahtakna pen i hong musak maw, i siamah nu tungtawn in ah ka lungdam lua. နုနုက ကျွန်တော်တို့ကို ဦးဆောင်တဲ့အချိန်မှာ ကျွန်တော် ပျော်လဲပျော်တယ်၊ ဝမ်းလဲဝမ်းသာတယ်၊ လွတ်လဲလွတ်လပ်တယ်။ ပြီးတာနဲ့ ကျွန်မကိုပြတာက ဘာလဲဆိုရင် ငါး၊ ငါးက ရေထဲမှာရှိတဲ့ခါကျ အသက်ရှင်ပြီးတော့ ပျော်ရွှင်ရွှင်နဲ့ သူလျှောက်သွားနိုင်တယ်လို့ ကျွန်တော်တို့ သက်တာလဲ ငါးက အပြင်ရောက်သွားပြီဆိုရင်တော့ ခဏချင်းသေတယ်။ ဒီလိုပဲ ဝိညာဉ်တော်ကို ကျွန်တော် မြင်ရစေပါတယ်၊ တွေ့မြင်စေပါတယ်။ Tua sungah siamah nu in pen i a pau kawmkawm, a thunget kawmkawm ah pen bang hiam cih leh pen Pasian i vangliatna hong tung zo hi maw taw, behteih zong na ngah ding uh hi ci. Tua sungah pen ken i bang ngah ka hiam cih leh pen nuih cih taka nui maw, nidang hi leh kah cih taka kap, tuni cianga pen nui ziahziah maw taw, Pasian in nuihna tawh ama kha sungah kal khat pen kei hong kalsuanpih hi cih zong aw hong gen hi ing. ပြီးခဲ့တဲ့ပတ်တုန်းဆိုရင်တော့ ဆုတောင်းပြီဆိုရင် ကျွန်မငိုတာ ပိုများပါတယ်။ ဒါပေမဲ့ ဒီနေ့ ပျော်ရွှင်မှုအသက်တာနဲ့ ဘုရားထည့်ပေးလိုက်တဲ့ခါကျတော့ ဒီနေ့ ကျွန်တော် ပြုံးပြီးတော့ ရယ်ပြီးတော့ အဲ့မှာ ပျော်ရွှင်နေတဲ့ အသက်တာကို ဘုရားသခင်က ဒီနေ့ ချပေးတာကို ကျွန်တော် ခံစားရတာ ဖြစ်ပါတယ်။ Amen. Tua Kha Siangtho biakinn khut betna tawh khat vei. သန့်ရှင်းသောဝိညာဉ်တော်ကို ချီးမွမ်းကြရအောင်။ လက်ခုပ်တီးကြရအောင်။ Halleluiah. Tua leh Lai Siangtho khat mite hih sungah i siamah nu i hong simna tungtawn ah Marku a lian 1 a neu 8 hi. မက္ကု အခန်းကြီး 1 အခန်းငယ် 8။ Kei man sim nin maw, no zong na muh leh na sim un lan. Keimah in tui sungah note kong phum a, amah in Kha Siangtho sungah note hong phum ding hi, a ci hi. ငါသည် သင်တို့အား ရေ၌ ဗတ္တိဇံကို ပေး၏။ ထိုသူသည် သန့်ရှင်းသော ဝိညာဉ်တော်၌ သင်တို့ကို ဗတ္တိဇံပေးမည်ဟု ဟောသတည်း။ Hih i muh Lai Siangtho mah bangin maw taw, ei hih tengah om teng pen tui sungah kiphum khin, Jesu Gumpa le Honpa a sang khin vive maw taw. Hih in ah ahi zongin ah tu hih tengah pen i bang a leh Kha Siangtho sungah kiphum ngiat maw taw. I hih zawh lohnate, i maizumnate, i laulaunate pen hih kha biakpiakna sungah Topan hong phumsak khin e, amah a dinga na lianpi hong semsak khin, hong semsak lai ding, na meih letkhana tampi hong pia ding cih Topan hong lak ngiat hi. Amen. ကျွန်တော်တို့က ရေနှစ်ခြင်းခံပြီးသားလူတွေဖြစ်တယ်။ ဒီဝိညာဉ်တော်နဲ့ ကျွန်တော် နှစ်ခြင်း၊ ရေနှစ်ခြင်း ကျွန်တော်တို့ ဗတ္တိဇံခံရတဲ့ ဒီနေရာမှာ အားလုံးဟာ ဝိညာဉ်တော်နဲ့ ယဇ်ပတ်ပြီးတော့ ရေနှစ်ခြင်းခံပြီးတော့ ဒါပြီးတော့ ဘုရားရဲ့ ဘုန်းတန်ခိုးတော်၊ ဘုရားရဲ့ နိမိတ်လက္ခဏာ မြောက်များစွာ ပြုမယ့်လူတွေဖြစ်တယ်ဆိုတာ ဘုရားက ကျွန်မကို သိမြင်စေပါတယ်။ အာမင်။ Ka tawpna dingin ah khat mate, khat kong gen nop mahmah khat om in ah, bang hiam cih leh pen, nung kal nih sung i sia, Mangkang siate tawh mate Pasian thu i sinna tampi tak kisuak tak hi in, ahi zongin ah, tun i siamah nu mate hong tung ta ahih cianga, ei sungah pen Topan pen sawltakte hun lai-a Peter-te mate a zat mah bangah i siamah nu hong zang ngiat ding ahih man ei pen i kidawh ding mate, Kha Siangtho a nuaicing pen mawk pusuaksak lo ding. Tua pen thupi mahmah kha inteh cih pen maw, i kei a kipan i sianu tungtawna hong luangkhia, kha sung suahtakna bek hi lo a, beihtheihte ahi zong a tuamtuamte mimal in i kidawhna zahzah Topan hong pia ngiat ding cih maw, ken tua teng hong gen ning. Topan thupha piaksak ta hen. ကျွန်တော်တို့ နံပါတ် 1 တိ ဟယ်လိုတွေနဲ့ ဒါတွေနဲ့ ကျွန်တော် သင်ယူပြီးပြီ။ အခု နုနု ရောက်လာပြီဆိုတော့ သူ့ဆီကနေပြီးတော့ ကျွန်တော်တို့ ခံယူရမယ့် ဘိသိက်ခြင်းတွေ ကျွန်တော်တို့ ကောင်းကောင်းလေး ခံယူနိုင်မယ်ဆိုရင်တော့ ဒီအရာအားဖြင့် ဘုန်းတန်ခိုး ထင်ရှားမှာဖြစ်တယ်ဆိုတာကို ခွန်အားပေးနဲ့ တိုက်တွန်းချင်ပါတယ်တဲ့။ Kei hileh tuni to thum gawm Pasian ahihna tel i theih ahih hangin a tel toto maw. Ina tuni Pasian Kha Siangtho i nasep dan ahih leh pen. ဒီနေ့ သုံးပါးတစ်ဆူဆိုတာ ပိုပြီးနားလည်တယ်။ အဲ့သုံးပါးတစ်ဆူရဲ့ အလုပ်လုပ်ခြင်းဆိုတဲ့အရာမှာ ဒီသန့်ရှင်းသောဝိညာဉ်တော်ရဲ့ အလုပ်လုပ်ခြင်းကို ပိုပြီးတော့နားလည်လာတယ်။ အဲ့ဒါကဘာလဲဆိုရင် Nam thumna na hong gen ning ina, hiang a pai bangbang hong gen ning ina, i khatna hi leh pen, khatna hi leh pen ei tu laitak Kha Siangtho mate ngak ina, a hiangin bang dana Pasian tel gen suk ning a tom thei thei maw, hi dana teci pen a sau kideih vet lo ahih cianga, ina a tom thei thei na hong gen ning ina, a kihai hi sam lo ci maw, Kha Siangtho pen a pil ahih cianga maw, a hai hi lo e. အတိုချုံးနဲ့ နံပါတ် 1 အနေနဲ့ သန့်ရှင်းတော် အလုပ်လုပ်ခြင်း ပြောချင်တဲ့အတိုင်းပဲ သက်သေခံတဲ့အခါကျ ရှည်ရှည်ဝေးဝေး ဘယ်သူမှမကြိုက်ဘူး။ အဲ့ကြောင့်မို့ တိုတိုချုတ်ချုတ်နဲ့ ပြောချင်ပါတယ်ဆိုပြီးတော့ ပြောပါတယ်။ Thuciam hun lai-ah hi leh pen bel khat veivei bek kilak ei ve maw, kamsangte tungtawna kilak ina, ahi hangina thuciam thak tak ciangina Jesu ngiat mate hong om ina, ahi hangina Jesu vana a kah khit tak ciangina, nungzuite tungah mate kamciamna pia mate, tun zong sawltak sung i gengen mah bangina amau hun laitakina Kha Siangtho na kibuaina ahi hangina deihtaka mate amau nuntakna sungah i amau zatkhiatna en va mukha lo hi hang. ကျွန်တော်တို့ ဟိုး ဘာလဲ ဓမ္မဟောင်းကျမ်းထဲဆိုရင်တော့ တစ်ခါတလေမှ သန့်ရှင်းတော်ဝိညာဉ်ဘုရားက သူ့လူဆီ စကားပြောတယ်။ ဒါပေမဲ့ ဒီဓမ္မသစ်ခေတ်ကျတော့ ခရစ်တော်အားဖြင့် ကျွန်တော်တို့က ဒီသန့်ရှင်းသောဝိညာဉ်တော်က ရရှိကြတာဖြစ်တယ်။ ပြီးတာနဲ့ ဘာလဲမသိတော့ဘူး။ Ina, ahi hangina tuna ei hih hun nanung i cihcih mate, tua nungzuite sih leh tua ei hih hun kikal zong hun saupi pai ding ahi ve maw. Ina ahi hangina ei tu laitakina ei i dinmun pen hun nanung mawh mah ahihnate zong phawksa ning. ကျွန်တော်တို့ အခုချိန်ဟာဆိုရင်တော့ နောက်ဆုံးသောကာလဖြစ်တယ်လို့ ကျေးဇူးတော်ကာလလည်းဖြစ်တယ်လို့ ဒီနေ့ အဲ့ချိန်မှာက ဒီဘာလဲ အချိန်က တိုတောင်းလာတယ်။ ဒါပြီးတော့ ဒီကာလအတွင်းက သန့်ရှင်းသောဝိညာဉ် လုပ်ခြင်းက ပိုအရေးကြီးလာတယ်ဆိုတာ ပိုပြီးတော့ သတိရလာတယ်။ Nakpi takin zong tua Kha Siangtho i nasepna le i hihnate pen ei i nuntakna pan mate a luankhiat ding nakpi takin i ki-ap i gengen sa mah ban thupi mahmah ahih lamte zong tel semsem ing. ပြီးတာနဲ့ ဒီသန့်ရှင်းသောဝိညာဉ်တော် အလုပ်လုပ်ခြင်းဆိုတာ ပိုပြီးတော့ အရေးကြီးတယ်။ ဒီအချိန်ကာလမှာတော့ကိုပါ သူမပိုင်မဖြစ်ဘူးဆိုတာက ပိုပြီးတော့ နားလည်လာပါတယ်။ Tua ciangin Pasian i letna mate, Pasian i hihna pen bangci ding hia, i kam tawh gen bek hi lo in, ken ka neu lai ahih leh pen bel Pasian in Jesu mate, Jesu hong paisak in mihingte hong bawl ci ve. Tu leh Pasian kua bawl hi tam cih dong ngei hing. အရင်တုန်းကဆိုရင်တော့ ကျွန်တော်တို့က ဘုရားသခင် ဖန်ဆင်းလူဖြစ်တယ်။ ကျွန်မဆိုရင်တော့ အဲ့လိုဆိုရင် ဘုရားကို ဘယ်သူဖန်ဆင်းလဲဆိုပြီးတော့ question ထုတ်ဖူးမိခဲ့တယ်။ Amah pen a bawl om lo in, ama tungah zong kuamah om nawn lo, a lian pen a hihnate tuni in nakpi takin a phawk thei. သူက အလ်ဖာနဲ့ အိုမေဂါဖြစ်တဲ့သူတော့ မပြောဘူးပေါ့နော်။ ဘုရားက အစလည်းဖြစ်တယ်၊ အဆုံးလည်းဖြစ်တယ်။ သူက အကြီးမြတ်ဆုံးသောဘုရားဖြစ်တယ်ဆိုတာ ပိုပြီးတော့ ကျွန်မ နားလည်မှုရခဲ့ပါတယ်။ Dena i gen den mahmah pen tangtawng pek la mate. Hua hun pek a a om ahihnate mate Pasian pen lamdang. ဟိုးရှေးရှေးကတည်းက ဖစကတည်းက ဘုရားသခင်ရှိတယ်၊ ဘုန်းနဲ့တန်ခိုးကြီးနေတယ်ဆိုတာ ပိုပြီးတော့ ကျွန်မ နားလည်ခွင့်ရခဲ့ပါတယ်။ I phatphat pa pen tua zah dong i telna hiam mate. အဲ့ ကျွန်တော်တို့ ချီးမွမ်းနေတဲ့ဘုရားကို ဒီလောက်ထိ ကျွန်တော်တို့ နားလည်ကြရဲ့လား။ Tua i ama i let mahmah lam ka theih tak ciangin ဘုရားရဲ့ ချီးမွမ်းခြင်းကို ကျွန်မ သိလိုက်တဲ့အခါကျတော့ ka lupsa in awt cih takin awng hi. အဲ့ချိန်မှာ အိပ်ရင်းနဲ့ အော်ဆိုပြီးတော့ ထအော်မိပါတယ်။ အထအော်မဟုတ်ဘူး၊ အော်မိပါတယ်တဲ့။ Tua ciang Kha Siangtho pen a siangtho hihna bangzah dong a tel ka hiam cih leh သန့်ရှင်းသောဝိညာဉ်တော်ဟာ သန့်ရှင်းသောသူဖြစ်တယ်ဆိုတာ ဘယ်လောက်ထိ ကျွန်မ နားလည်လဲဆိုရင် Hih i kha siangtho cih bek hi lo, i lungtang siangtho cih bek hi lo, i pumpi, i kam mate, i sung a siangtho cih bek hi lo in pen bel hih i ci i sa na leng mate, i khe khawng, i mah i phiat mate, i ci le sa tawh i phiat tuate na leng a siangtho ding, i lute na leng mate, a siangtho ding a deih ahihnate phawksak ta dihdih hi. ပြီးတာနဲ့ ကျွန်တော်တို့ ဒီစိတ်နှလုံးသန့်ရှင်းမှု၊ ဒါပြီးတော့ ကျွန်တော်တို့ ခန္ဓာကိုယ်အားလုံး သန့်ရှင်းမှု၊ ပြောရမယ်ဆိုရင်တော့ မျက်နှာသစ်ကတည်းက အားလုံးက ဆံပင်ကအစ အားလုံး သန့်သန့်ရှင်းရှင်းရှိမှုကို ကျွန်မအနေနဲ့ ပိုပြီးနားလည်လာတယ်။ Leitung siavuante in siangthona lim gen mahmah hi. Hih Kha Siangtho in pen amah i thu, Pasian thu pen a neng a tawng a hong hilh lam pen tuni in tel mahmah ing. လောကဆရာဝန်တွေက ဒီနေ့ သန့်ရှင်းခြင်းကို ဒါမှ ကျန်းမာဖို့အတွက် ပြောတာ ကျွန်မ ကြားဖူးပါတယ်။ ဒီ သန့်ရှင်းသော ဝိညာဉ်တော်ဆိုတာကလည်း ပိုပြီးတော့ ဒီထက် သူတို့ပြောတာထက် သန့်ရှင်းဖို့ရန်အတွက် အားလုံး အလိုတော်ရှိတဲ့ အလိုရှိတဲ့ သန့်ရှင်းသော ဝိညာဉ်တော် ဖြစ်တယ်ဆိုတာ ကျွန်မ သိရပါတယ်။ Tua Kha Siangtho a nei a, tua Kha Siangtho a tel taktakte pen nakpi takin siangtho nuam ding hi, i siangtho zo pah kei zong siangtho nuam ding hi cih zong phawk thak ing. အဲ့ဒီ သန့်ရှင်းသော ဝိညာဉ်တော် သိသောသူက သူ့ရဲ့ အသက်တာမှာ သန့်ရှင်းခြင်းကို မြတ်နိုးမှ လူဖြစ်လာမယ်ဆိုတာ ကျွန်မ သိပါတယ်။ Kuamah hehna ding zong hi kei, tua ka ngah laitakin ah ka kim ka pam pen namsia sa lua hi ing. အဲ့အချိန်မှာ ကျွန်မ ရရှိတဲ့အချိန်မှာ ဘေးပတ်ဝန်းကျင်တွေက အနံ့တွေ မျိုးမျိုး ကျွန်မ ကြားရပါတယ်။ Kha Siangtho pen a siangtho dan pen a kigen zo lo. I kampau bek hi lo in ah i kam sungte na leng mate a siang sitset ding. Mailam hun ah bang ci le sa tawh zong bang ngaw lai hiam, bang ngaw lai ka hiam cih leh, tu le tu i hi zo kei mah ni, ahi hangin ah i kha bek, i lungsim bek hi lo, i kampaute bek hi lo, i vanzat, i pumpi mahmah leng siangtho semsem ding cih pen mu to ing. သန့်ရှင်းသော ဝိညာဉ်တော်ရဲ့ သန့်ရှင်းခြင်းဆိုတာက ကျွန်တော်တို့ နှုတ်လည်း သန့်ရှင်းဖို့ လိုတယ်။ ခန္ဓာကိုယ်လည်း သန့်ရှင်းဖို့ လိုတယ်။ စိတ်နှလုံးလည်း သန့်ရှင်းဖို့ လိုတယ်။ ကြည့်ရာ မျက်စိမြင်တာလည်း သန့်ရှင်းဖို့ လိုတယ်ပေါ့နော်။ အရာအားလုံး သန့်ရှင်းဖို့ လိုတယ်။ ပြီးတာနဲ့ ကျွန်တော်တို့ ခန္ဓာကိုယ် မြင်သမျှဟာလည်း သန့်သန့်ရှင်းရှင်း ဖြစ်နေဖို့ရန်အတွက် ပိုပြီးတော့ နားလည်လာပါတယ်။ Tua ciangin ah a tawpna khat ka gen nop in ah bang hiam cih leh, khatna, pa pen amah tungah kuamah om nawn lo ahih ciangin, aman kuamah thu man kul lo mate. Amah hi a lian pen hi khin ahih ciangin. Ahi hangin ah Tapa Jesu in ah Pa thu mang ci ve maw. Tua ciangin ah Jesu in Pa thu mang in ah Jesu thu pen, dena Lai Siangtho simna sungah Johan in na mang mate. A hih lohpi ding na leng hih, bang le thu mang mate. A kilawm lo a sak na leng hih ci ni. Tua ciangin ah Johan i lai-at pen bel Kha Siangtho deihna tawh at ahi ve maw. Tua ciangin ah ei tu hun a dingin ah en tua Kha Siangtho i ut ta kei zong i ut zong a pen tua Kha Siangtho deihna i man nak leh bang ci. Dena ei hangin ah tua i man theih nading a pen Jesu zong Pa thu a man nading a pen supna mate, gentheihna, sihna dong phuak. Tua ciangin ah nungzuite'n zong pen Johan mah man Jesu thu a man nading a pen bel supna baina thuak. Ei zong Kha Siangtho deihna i zuih theih nadingin ah i nial, i nutsat, i nutsiat zong a kul om ding. Ahi a, dena ka tel mahmah khat a bang hiam cih leh Johan in ah tua Jesu pai nading lampi pen tangsak unla, to tam unla, a kuakte vuk unla mate, Isaiah sungah zong ci mate, a kumte to tam unla, a kuakte vuk dim unla, a kawite tangsak un ci mate. Tua a hih theih nadingin ah amah mah kisiansuah phot, ei le ei kisiansuah phot lo a, tua Jesu pen hong om thei lo mate. Jesu zong Pa lungtang a tuah theih nading a aman pen bel thumang photphot mate. Tua ciangin ah hih tun zong i kuankhia ding hi ta, tua i kuankhiat nading ah mate, tua Kha Siangtho deihna i lungtang ah i nuntakpih a i pai photphot kei leh pen tua i mai-a om a kawite tang zo lo ding a, a kumte kito tam zo lo ding, a kuakte kivuk dim zo lo ding cih khat tua pat phawk ing. ကျွန်တော်တို့ တကယ် ကျမ်းစာမှာ ကျွန်တော် ကြည့်လိုက်တဲ့ခါကျတော့ ဘုရားသခင်က သူ့ထက်မှာ မရှိတော့ဘူးဆိုတော့ သူက သူ့ထက် လူစကားနားထောင်ဖို့ မလိုတော့ဘူး။ ဒါပေမဲ့ ခမည်းတော်ရဲ့စကားကို သားတော်ယေရှုခရစ်တော်က နာခံတာဖြစ်တယ်။ သားတော်ယေရှုခရစ်တော်ရဲ့စကားကို ရှင်ယောဟန်က နာခံပြီးတော့ လုပ်ဆောင်တာဖြစ်တယ်။ ဒီလိုပဲ ကျွန်တော်တို့ကလည်း ဒီသန့်ရှင်းသောဝိညာဉ်တော်ရဲ့စကားကို နာခံနိုင်ဖို့ရန်အတွက် ကျွန်တော်တို့ရဲ့အသက်တာမှာ သန့်ရှင်းစင်ကြယ်မှုနှလုံးသား၊ နှိမ့်ချမှုနှလုံးသားတွေ လိုအပ်တာဖြစ်တဲ့အတွက်ကြောင့်မို့ အဲ့အတွက် ကျွန်တော်တို့က သွားလာဖို့ရန်အတွက် လိုအပ်တယ်ဆိုတာ ကျွန်မအနေနဲ့ ပိုပြီးတော့ ရှင်းရှင်းလင်းလင်းနဲ့ သိရပါတယ်။ Tuni pen a nidang tawh zong kibang lo in ah ka suahtak dan zong lamdang a ba le puk in ah awng ka hih ciang a suak ka khai nuamsa lua mate, dan a kigensa mah bangin ah nuamsa lua maw, siamah nu tua zong lungdam mahmah in ah a lamdang a mate, nidang hi leng le hih zah sang a kan zaw in Topa hong lunggulh tak ngei ci zel kai ve maw. In ah Pasian in pen full tak a mate, ot cih tak a ngawngsak in ah, kei pen ka cihsa mah bang a, a kul kei le pen pau lo khawng nuam a sa zaw lel le, lasak lo khawng nuam a sa zaw lel cih dan hi in ah, ahi hangin ah a kul le lah deih tak a si dek leng a awng cih dan hi in ah, tuni bang deih tak a ka kha, ka lungsim, ka pumpi, ka hihna khempeuh tawh awngkhia kha in ah, Topa ka phat tak ciangin ah tua i kalsuan khiat ding pen bel, i sung khempeuh, ka hihna khempeuh tawh ka hih tak ciangin ah hangsanna ci ding, hangsanna cih sangin ah tua Kha Siangtho i thu mang mate, amah i hihna ka sungah om tak ciangin ah i paikhiat ding zong lawp ing mate, ei hi nawn lo in ah tua amah le amah kipholak ta ding ahih man tua lawpna le mate lungdamna hong om hi ci. ဒီနေ့ ကျွန်တော် ကောင်းကောင်းလေးကို လွတ်လပ်မှု ခံစားရတယ်။ အရင်တော့ဆိုရင် ကျွန်တော် စကားလည်း သိပ်မပြောချင်ဘူး။ အေးဆေးနေတဲ့လူ ဖြစ်တယ်။ ။ ဒါပေမဲ့ ဒီနေ့တော့ လွတ်လပ်စွာနဲ့ စကားပြောခွင့်လည်း အော်ခွင့်ရခဲ့တယ်။ အခု သန့်ရှင်းရေးနဲ့ သွားဖို့ရန်အတွက် ကျွန်တော်တို့ ဘေးဖယ်ထားရမယ့် ကျွန်တော်တို့ရဲ့ ချန်ထားခဲ့မယ့် ထားခဲ့မယ့်အရာတွေ ရှိနိုင်တယ်။ အဲကြောင့်မို့ ဒီလိုပဲဖြစ်အောင် ကျွန်တော်တို့ ထွက်ရတော့မယ်။ မထွက်ခင် ကျွန်တော်တို့ သန့်ရှင်းသော ဝိညာဉ်တော်နဲ့ ပြည့်ဝတဲ့လူဖြစ်ဖို့ ဘုရားရှင် ယောက်တိုင်း ကောင်းချီးပေးပါစေတဲ့။ Hello, hello. ခဏလေး ဟိုဟာ အဲ့ဒီ အော် နကောပေါက်တဲ့ Zomi mapa hi. ဆိုတော့ ဆရာလင်းလင်း နည်းနည်းလေးပြောမယ်နော် ဆရာ။ ဆရာလင်းလင်း တောင်းပန်ခဲ့နေငေါ့ချေ။ ဆိုတော့ ဆရာ ကျွန်တော် ဟို ဒီမှာ နှုတ်ဆက်မှုရလို့ ကျွန်တော် တခါ ဟို ဆုတောင်းပြီးမှလည်း ဘုရားရှင်မှာ ဒီမှာ အားလုံးလည်း ပြောတာရှိတယ်ပေါ့နော်။ အဲ့ဒါ ဆရာ အဲ့ရှိမသွားနဲ့လေ။ ဆရာ ခဏ နှုတ်ဆက်မှုရတယ်ဆို ကျွန်တော် ဆွဲတာ။ Ina, en bangmah le hih tengah, bangbang hileh, hih tengah thugen ding ci-in ah, kigen ngaingai tak ciang Sia Lin Lin in, khamia nang pai pahpah mai-ah, tutung pai dah uh ci-in hong kai hi ci. ဆိုတော့ အနောက်မှာရရင်လည်း နှုတ်ဆက်မှုက ရှိတာပဲ။ ဟာလေလုယာ။ Bangmah hileh, hong kai om leh zong, bangmah hileh, bang ci dia, lawpna khat om ahih ciangin, ဝိညာဉ်တော်နဲ့ ဆက်သွယ်ရတဲ့လူက 5G ထက်တောင်မှ ကျော်တယ်။ အာမင်။ Kha Siangtho tawh kizomte bel 5G phone i a thatna sang that zaw hi ci. ဟုတ်ကဲ့။ ဝိညာဉ်တော်ရဲ့ ဘုရားကျောင်းမို့လို့ ဝိညာဉ်တော် ခွင့်ပြုခြင်းရတဲ့လူတိုင်းက လွတ်လွတ်လပ်လပ် ပြောရမယ်လေနော်။ ဟုတ်တယ်၊ ဟုတ်တယ်။ ကျောင်းမှာတော့ ကျမ်းထိုင်ဘုန်းကြီးက ဆွဲလို့ရတယ်။ အဲ့ဒါ ကျွန်တော် အဲ့ ဖွင့်ပြချက်ဆိုတော့ね၊ ကျွန်တော်တို့ ကျမ်းစာကျောင်း စတက်တုန်းက En bangbang hi Topa hopihna i cih khawng zong Lai Siangtho sang kah lai kipan in ah. ကျွန်တော်တို့က ထမင်းက 10 နာရီမှပဲ စားရတာ။ Breakfast မကျွေးဘူးပေါ့နော်။ Breakfast zing kial la pong kipia lo in ah, zing an pen nai 10. အဲ့ဒါနဲ့ ဘုရားကျောင်း ကျမ်းစာကျောင်းကို ဘာတွေ ရောက်လာလဲဆိုတော့ ထုတ်ဆော့အဖွဲ့တွေ ရောက်လာတယ်။ Ai tua hun laitakin ah thusuak pawlkhat Lai Siangtho sang ah hong pai hi. ဆရာမ ဘုံပွင့်လို့ ခန္ဓာကိုယ်မျိုးတွေ ခြောက်ယောက်လောက် ရှိတယ်။ Siama Vung Boih dandan a gol pen vom mi guk bang pai hi ci. Amah zong pa thei maw? Tu le pa nai ne. ပေါင် 160၊ 170 လောက် ရှိတယ်။ အိုး Pawng pen 160၊ 170၊ 180 overweight vive hi ci. အဲ့ဒါ မင်းတို့ ကျောင်းသား ကျောင်းသားတွေကို အကုန်လုံး ဆန်ဆွာမယ်ဆိုပြီး အကုန် မှောက်ခိုင်းတာ။ Ai tua laitak a naupang teng siansuah ding ci-in hong lumsak phengphang ci. အပေါ်ကနေပြီး တက်နင်း။ Tung hong pai in hong sik ziahziah ci. အိုး နလွားရဲ့။ အိုး နလွားရဲ့။ နားတယ်။ တချို့ဆိုရင် အဲ့လိုမျိုး လှိမ့်တာပေါ့၊ လှိမ့်တော့ သူတို့ ထဘီနဲ့ ညှိတာပေါ့ ခေါင်းမှာ။ ခေါင်းမှာ ညှိတော့ သူက လှိမ့်တယ်၊ ကိုယ် လှိမ့်တယ်၊ ကိုယ် လှိမ့်တယ်။ Tua laitak a tung hong lum in hong kikhuk lai uh a, a nik pawlkhat i lu tawh ki bang a ki-awh zong om. ဆိုတော့ ဝိညာဉ်တော် နှိုးဆော်တယ်ဆိုလည်း ကျွန်တော်လည်း ဘာမှမတတ်နိုင်ဘူးလေနော်၊ ငြင်းလို့မရဘူးဆိုတော့ Tua bangmah hileh Kha Siangtho nasepna ci mawk ahih ciang a bangmah a kicih thei lo, ci dan a kithuak mai. အခုကတော့ ကျွန်တော့်ကို ပြောတာပေါ့နော်၊ ဘုရားပြောတာ ဖြစ်တယ်။ အားလုံး ခုနက ဟိုတခါ ကျွန်တော် ဘုရားနှိုးဆော်တော့ ဖုန်းတွေ လုပ်ခိုင်းတာနော်။ အခုကတော့ ဘာမှမလုပ်ခိုင်းပါဘူး။ ကျွန်တော့်ကို ဘုရားပြောတာ ဖြစ်တယ်။ Tua ciang a khatvei in ah Pasian kin a hong genna tungtawn in ah phone te nai te hi a kong koihsak dan hi nawn lo ding hi, tu tung bel bangbang hileh. ဘုရား ဟောပေးတာနော်။ Pasian hopihna pen a ကျွန်တော် အမှုတော်ဆောင်တာ 17 နှစ်တော့ ကျော်ပြီပေါ့နော်။ ကျွန်တော်ထက် အတွေ့အကြုံရှိတဲ့ ဆရာဆရာမတွေလည်း ရှိပါလိမ့်မယ်။ En Pasian nasep zawh kum 17 cing khin ta, kei sanga Pasian nasepna a huaiziin zaw zong om thei. ဒီနေ့တော့ တကယ်ထူးခြားတယ်။ ကျွန်တော် ဘုရားရဲ့အသံကို ကြားတာပေါ့နော်။ အံ့ဩတယ်။ Tuni bangbang hileh kum 17 sungin ah tuni pen kei a dingin ah Pasian awnem ka zak pen a lamdang pen. ကျွန်တော် နနူးမလာခင် စိတ်ထဲမှာလည်း ဆုတောင်းတယ်။ ကိုယ်တော် ကျွန်တော့်ကို တစ်ခုခုတော့ ပြုပါ၊ ကိုယ်တော် ပြောပါလို့ ဆုတောင်းတယ်။ ကျွန်တော် ဟို ရန်ကုန်မှာ နေကတည်းက Yangon mah bang kipanin ah Topa thu khat peuhpeuh tu tungin ah nong lah kei leh thei lo ding ci-in ah a kiap hi ci. အဲ့တော့ ကျွန်တော် အဲ့တရားဟောချက်တွေကို အမြဲတမ်းဟောတယ်။ ဒီနေ့မနက်မှာ နုနုပြောခဲ့တဲ့အရာ မဿဲအခန်း 3 အဲ့ 16 နဲ့ 17 ပေါ့နော်။ En hun ka zat simin ah hih Mate 3:6, 16 hih Johan le Jesu tuiphumna. သူက ငါ့ရဲ့ အလွန်ချစ်သောသား၊ my lovely son, my son, my lovely my son, lovely my son လို့ ပြောတယ်နော်။ ငါ အလွန်ချစ်တဲ့သား။ ကျွန်တော် အဲ့ဒါ ယေရှုနဲ့ ဘုရားရဲ့ ဝိညာဉ်တော်ရဲ့ စကားပြောခြင်းကို ကျွန်တော် အဲ့ဒါတွေကို ပြောပြတယ်။ တရားလည်း ဟောတယ်။ Tua pen bangbang hileh keimah i it mahmah tapa hi ci-in ah tua pen ken na gen den hi ing ci. ကျွန်တော် အဲ့ဒီ ယေရှုခရစ်တော်က လက်ဝါးကပ်တိုင်မှာ အသေခံခဲ့တယ်။ အဲ့အကြောင်းအရာ သူ့ရဲ့မေတ္တာကို ကျွန်တော် ဖော်ပြတယ်၊ ဆုလည်းတောင်းပြီး အဲ့ဒါကိုပဲ သူများကို ဟောတယ်။ ကိုယ်လည်း အဲ့ဒါနဲ့ ခွန်အားယူတယ်။ အဲ့လိုမျိုးပဲ ကျွန်တော် ဟို နှစ်ပေါင်းများစွာ အဲ့လိုမျိုးပဲ နားလည်ခဲ့တာပေါ့နော်။ Jesu i hong itna keimah mah in zong tel sawm in ah zong hun zatna tam veipi tak ka gen hi ci. ဒါပေမဲ့ ဒီနေ့ကျတော့ ဒီမှာ ဘုရားမေတ္တာက အဲ့ဒီလက်ဝါးကပ်တိုင်မှာ မဟုတ်၊ လက်ဝါးကပ်တိုင် မရောက်ခင်တည်းကမှ ငါချစ်သော၊ ငါအရမ်းချစ်သော ငါ့သားဆိုတော့ ကျွန်တော် အသံနဲ့ကျတော့ ကျွန်တော် ဒီနှလုံးသား မမာကျောနိုင်တော့ဘူးပေါ့နော်။ ဘုရားက ဘုရား အရမ်း Singlamteh tung pan bek hi lo in ah, tua ma pekpek in ah Topa in hong it hihna tel in ah, tua ciang tuni in ah kei, tuni in ah ka it ka tapa cihna thu ka theih ciangin lamdang ka sa in ah ka ci bang ling hi. အဲ့မှာ ကျွန်တော်နာမည်နဲ့ကို ပြောတာဖြစ်တယ် ဘုရားက။ ဟာလေလုယာ။ Tua laitakin ah hong venlat ci-in ah hong sam in ah, hong it tapa ci-in ah a aw za in ah, tua pen Topa hoihna hi. ကျွန်တော်ကို ငါအလွန်ချစ်တဲ့သား၊ ငါဘာကြောင့် ငါချစ်စရာ ဘာကောင်းလို့လဲ ကိုယ့်ကိုယ်ကို ပြန်စဉ်းစားတဲ့အခါမှာ ဘုရားမေတ္တာကို ပိုမိုခံစားရတာပေါ့နော်။ Ai tua laitakin ah kei it tak lopi bang hiam a it theih nading ka ci-in ah ka kingaihsut ciangin Topa hong itna pen ka tel semsem hi ci. ငါချစ်တဲ့သား၊ ငါ့စကားကို နားထောင်ပါ။ ငါချစ်တယ်၊ ချစ်တယ်ဆိုလို့ရှိရင် ချစ်လို့၊ ချစ်တယ်ဆိုရင် အဖစကားကို နားထောင်ရမယ်ဆိုတော့ ပိုပြီး မိဘနဲ့ သားသမီးမေတ္တာကို ဘုရားအသံတော် ကြားတဲ့အခါမှာ တကယ့်ကို ကျွန်တော် ဒီနေ့က အရမ်းပျော်တဲ့နေ့ ဖြစ်တယ်။ In tua tak ciangin ah tua ka zak tak ciangin ah, aw thumang ding, tua thu hoih taka mang ding, kalsuan ding cih tak ciangin ah, nu le pa kizopna itna cih thu khat pen tel ciatan ka tel in ah nuam ka sa mahmah hi. သူ့စကားကို အမြဲနားထောင်ရမယ်ဆိုတာကိုလည်း ကျွန်တော် ဆင်ခြင်မိတယ်။ Tua ciangin ah Topa kam aw nem pen nisim in ah ngaih det ding, zak det ding kisam စိတ်နှလုံးသားထဲမှာ ငါချစ်သောသား အောင်ဝင်းလတ်ဆိုပြီးတော့ နားထဲမှာ အဲ့လိုကြားတဲ့အခါမှာ စိတ်ဝိညာဉ်မှာ ကျွန်တော်ကြားတဲ့အခါမှာ အရမ်းကို ကျွန်တော် ဘုရားမေတ္တာကို ခံစားရတာဖြစ်တယ်။ In ka bil ngiat a aw in ah, Aung Win Lat ka it ka tapa ci-in ah hong sap tak ciangin, hong gen tak ciangin ah, ka lungsim, ka pumpi, ka ngaihsutna khempeuh nuam ci takin a nuam hi. ကျွန်တော် အမှုတော်မြတ်ထဲမှာ ဆက်ကပ်လုပ်ဆောင်တဲ့အခါမှာ ကိုယ်ကိုယ်တိုင် ဘုရားရဲ့အလေ့အလာ၊ ဘုရားရဲ့မေတ္တာကို သိမှသာလျှင် ကျွန်တော်တို့လုပ်တဲ့အလုပ်ကလည်း အထမြောက်မှာပေါ့နော်။ Tua ciang Pasian in ah, Pasian na i sep tak ciangin ah, bangmah le Pasian itna pen ei mahmah in i tel masak kei leh hih nasepna zong lem lo ding a, i tel masak kisam ahihna. ဒီတရားဟောချက်ပေါင်းလည်း ကျွန်တော် အမြဲတမ်းဟောတယ်။ ပြီးတော့ သူများလည်းပြောတယ်။ သူများဟောတာလည်း နားထောင်တယ်။ ဒီနေ့မှ တကယ် ဘုရားရဲ့ နုနုအားဖြင့် ဒီကျမ်းပိုဒ်ကို နားလည်ခါမှာ ကျွန်တော် တကယ်ကို ဘုရားကို ကျေးဇူးတင်တယ်။ နုနုလည်း ကျေးဇူးတင်ပါတယ်။ Nidangin ah hih Lai Siangtho tungtawn pen ah hun ka zang a zong, ken zong tha ka pia, ken zong tha ka la hi, ahi hang tuni taktak ciangin ah tel citakin tel in ah, Nunu tungah zong ka lungdam, kei mahmah zong Topa tungah ka lungdam ci. Lungdam hi le. Aw, ကျေးဇူးတင်တယ်။ ဆရာဝေမောင်တို့ မရှိဘူးလား။ Keng deng pak nang maw. လင်းလင်း hong maisak o. ဆရာလင်းလင်းကြောက်ထင်တယ်။ ကျမဒီမှာဆင်းလာတာနဲ့ တခါတည်း အောင်ဝင်းလတ်ကိုခေါ်ပါ၊ အောင်ဝင်းလတ်ကိုခေါ်ပါဆို မခေါ်သေးဘူး။ ဒါပေမဲ့ သူမထွက်လာဘူးဆိုလို့ရှိရင် အောင်ဝင်းလတ်ကိုခေါ်ဖို့ ဘုရားဖွင့်ပြနေတာ။ လင်းလင်း၊ အခုလင်းလင်းခေါ်မယ်။ ဆရာလင်းလင်းခေါ်မယ်။ ဆရာလင်းလင်းခေါ်မယ်။ ဟုတ်ပြီ။ အရမ်းမပြောချင်တဲ့လူကိုခေါ်ပါတဲ့ ဘုရား။ အရမ်းပြောချင်တဲ့လူ၊ ထိန်းနေတဲ့လူ။ Hallelujah. သူကထိန်းနေတာ။ ဝိညာဉ်တော် အလုပ်လုပ်ပါစေ။ Kha Siangtho in na hong sem ta hen ci. အိပ်ငိုက်တဲ့လူလည်း နိုးထပါစေ။ Bangbang hi leh lususu teng zong khanglo ta hen ci. ပေါက်ဒီလို့ပြောချင်တာမဟုတ်ပါဘူး။ နိုးထပြီ။ ဆရာမဘုံဘွဲ့တို့လည်း ပြောချင်တာမဟုတ်ပါဘူး။ နိုးထပါပြီ။ ကျွန်တော်လည်း သန့်ရှင်းသောဝိညာဉ်တော်ကို အရမ်းကြိုက်ပါတယ်။ In Kha Siangtho pen ka it mahmah hi, ka deih mahmah hi. ဒါပေမဲ့ အဲ့ prophet ပြုတာတွေလည်း ကျွန်တော် အရမ်းကြိုက်တယ်။ In tua ciang kamsannate zong ka deih mah hi. ဝိညာဉ်တော်ရဲ့ သိုးထီးခြင်းလည်း အရမ်းခံချင်ပါတယ်။ In Kha Siangtho lawnna zong ngah nuam mahmah ing, a ngah nai lo dan hi inteh. အမှုတော်ဆောင်တာ 10 နှစ်လောက်ရှိတဲ့အခါမှာပေါ့နော်၊ သန့်ရှင်းသောဝိညာဉ်တော် မပါဘူးဆိုရင် အမှုတော်က မအောင်မြင်နိုင်ဘူးဆိုတာလည်း အခုနောက်ပိုင်း တော်တော်လေး နားလည်ပါတယ်။ In Pasian nasepna kum 10 cing ta a, tua mun san takah Kha Siangtho pha lo in nasepna pen hi thei het lo cih pen tel citakin tel semsem ing. ဘုရားသခင် ဖွင့်ပြတဲ့အရာတွေလည်း အရမ်းကို ကြားချင်ပါတယ်။ Tuna Pasian i hopihna awnemte zong za nuam mahmah cih lungtang ka nei hi. ဘုရားက ကျွန်တော့်ကို တိုက်ရိုက် မဖွင့်ပြရင်လည်း ကျွန်တော့်ရဲ့ သူငယ်ချင်းဆီကနေ ဘုရားဖွင့်ပြတဲ့အရာတွေလည်း ကျွန်တော် ကြားချင်ပါတယ်။ Kei tung lianah direct in hong gen kei zonginah ka lawm ka gualte tungtawn paninah kei a dinginah thusuak om le zong za nuam ing ci. ဒါပေမဲ့ ကျွန်တော် အတုတွေ မကြားချင်ဘူး၊ အစစ် ကြားချင်တာ ဖြစ်တယ်။ Ahi hanginah a tuh le a sit om inah a tuhte za nuam keng ci. A sit mah za nuam ing ci. စိတ်တော့ မဆိုးပါနဲ့၊ ဟို သူများ မျက်နှာရချင်လို့ ထပြောတဲ့ဟာတွေလည်း ကျွန်တော် မကြားချင်ပါဘူး။ En, no heh kei unla, mi mai et nop maninah dinginah a gen cih khawng zong za nuam tuan keng. ဒီမှာရှိတဲ့ လူတွေအားလုံးက ကျွန်တော့်အကြောင်း အားလုံးသိပါတယ်။ Hih tengah om teng a dikah digidon tenginah kei i hihna a vekpi-in thei hong thei uh teh. 10 နှစ်လောက် လက်တွဲလာတဲ့ ဂီးတောင်တွေအကြောင်းလည်း ကျွန်တော် အကုန်လုံး သိပါတယ်။ Kum 10 bang kithuahpih hih missionary, gidon missionary teng zong ken zong tel mahmah ing. ဘယ်သူ နောက်ကွယ်မှာ ဘယ်လိုနေသလဲ ကျွန်တော် သိပါတယ်။ A nungsang ahi a, a lamlam a cih hanga a nung a bang cih cih zong tel ing ci. အဲ့တော့ ကျွန်တော့်ဘဝမှာ ကျွန်တော် ခံယူတဲ့အရာကတော့ အရှေ့မှာ အများကြီး မလုပ်ပြဘဲနဲ့ လက်တွေ့ဘဝမှာ လုပ်ပြတဲ့အရာကို ကျွန်တော် ကြိုက်တာဖြစ်တယ်။ En mite mai-ah a gen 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 cih sanginah i sepna ci taktaka na sep cih pen keimah i zia hi. ကျွန်တော်က 10 နှစ် 13 နှစ်လောက် ဂီးတောင်မစ်ရှင် နုနုပပတို့အောက်မှာ ကျွန်တော် အမှုတော်ဆောင်တယ်။ မကဘူးလေ 2014 ဆိုတော့ 14 နှစ် 12 နှစ်ပေါ့။ အဲ့တော့ အဲ့ဒီ အမှုတော်ဆောင်တဲ့ ကာလအတောအတွင်းမှာပေါ့နော် ကျွန်တော် နုနုပပte tawh hih mission nasepna kithuahna a zong tu ciang dong mah hi a, tua sunginah နုနုပပတို့ရဲ့ နှုတ်ကပတ်တော် ဝင်ငါတဲ့အရာက ကျွန်တော့်ဘဝ တစ်ဝက်လောက်ကို ပြောင်းလဲပေးတယ်။ En amau i hong thuhilhna hang mah inah hih Lai Siangtho ka Pasian kammal hanginah ka nuntakna a lang peuhmah pen Topan hong khel hi. ပြောင်းလဲဖို့ တော်တော်ခက်တဲ့အရာတွေ ကျွန်တော် ဘယ်ကနေ ပြောင်းလဲတယ်လဲဆိုရင် En ka khel ding haksa ka sak mahmahte pen bangci-in hong kikhel hiam cih leh နုနုပပတို့ရဲ့ လက်တွေ့အသက်ရှင်တဲ့အရာတွေကို ကြည့်တဲ့အခါမှာ အရမ်းခက်ခဲတဲ့အရာတွေ ကျွန်တော် ပြောင်းလဲတာဖြစ်တယ်။ En amau nuntakna, amau i kiniamkhiatna teng ka et tak cianginah kei in ka khel ding haksa ka sak teng zong a banbaninah Topan hong khel zosak hi ci. ကျွန်တော်က အရပ်ပုတယ်၊ စိတ်လည်း အရမ်းတိုတယ် ကျွန်တော်က။ En bangbang hileh amah pen bel ka din a tom in, bangmah leh ka lung zong a tom ci maw, ka tom lo. အဲ့တော့ ကျွန်တော်က စိတ်တိုတတ်တယ်၊ စိတ်တိုတာ မြန်တယ်ပေါ့နော်။ အဲ့ဒါ ကျွန်တော် မကောင်းမှန်းသိတယ်၊ လုံးဝ ပြုပြင်လို့ မရဘူး။ Tua cianginah kei pen lungtom ka hih lam zong kithei, tua tak cianginah heh vatvat thei, tua zong khel nuam mahmah hang khel zo vet lo. ကျွန်တော် ပြောချင်တဲ့ဟာ တစ်ခုခု ပြောလို့မရဘူး၊ မပြောခွင့် မရှိဘူးဆိုရင် ကျွန်တော် စားလို့လည်း မရဘူး၊ အိပ်လို့လည်း မပျော်ဘူး ကျွန်တော်။ Tua khit cianginah ka gen nop khat peuh hang ka sep nop khat peuh ka sep khak kei leh inn ka tun tak ciang an la duh lo, la i mu thei lo hi ci. အဲ့ဒါကို ဘယ်ကနေ ပြုပြင်လဲဆိုတော့ နုနုပပတို့ အသက်တာကို ကြည့်၊ အရမ်း စိတ်ရှည်တာကို ကြည့်တဲ့အခါမှာ အော်၊ အဲ့လို စိတ်ရှည်ရမယ်ဆိုတဲ့အရာကို ကျွန်တော် သင်ယူတာဖြစ်တယ်။ En hiah nunu papa i nuntakna a omdan ka et tak ciang, aw, kiniamkhiat mahmah, bangmah leh lungduai mahmah hi maw, hih dan hi ding maw ci-inah tuate ken zong ka khel zo pan hi. ကျွန်တော် မှတ်မှတ်ရရဆိုရင် ကျွန်တော် ကလေးမြို့မှာ သင်တန်းလုပ်တယ်။ En Kawlpi ah tintan hih laitakin, thusinna neih laitakinah နုနုပပတို့က မအားတဲ့ကြားထဲကနေ နှုတ်ကပတ်တော် ဝင်ငါတယ်။ ဒါပေမဲ့ ကျွန်တော်တို့ တချို့က အရှေ့မှာထိုင်ပြီးမှ ဂိမ်းနှိပ်တာပေါ့နော်။ အသံတောင် ထွက်သေးတယ်ပေါ့နော်။ ကလောက် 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 ကလောက်နဲ့ အသံတွေထွက်၊ တချို့က ဝင်လိုက်ထွက်လိုက် ဘာမှမပြောဘဲနဲ့ပေါ့နော်။ ပြုံးပြီးတော့ ဆက်ဆံတာ ကြည့်တာ။ အော်၊ ဘယ်လိုများ အဲ့လောက်ထိ သည်းခံနိုင်တာလဲ မသိလို့ ကျွန်တော် စဉ်းစားတာပေါ့နော်၊ နောက်ကနေ။ Pen Kawlpi ah hih missionary teng thu hong hilh laitakinah pawlkhat pen tu in phone en inah kihem kimawlmawl. Pawlkhat bel a u le pusuak, a u le tum. Ahi hang amau lah tuate la gen se lo. Maitai taka hong hilh ding khempeuh hong hilh veve ka cih tak ciang a bangci liang a heh kei su e ka ci hi ci. ကျွန်တော်လည်း အဲ့ဒါမျိုး ရချင်တယ်လို့ ဘုရားဆီမှာ ဆုတောင်းတာဖြစ်တယ်။ Tua cianginah ken zong Topa kiangah tua dan lungtang hong pia in ci-inah thu ka ngen ka ki-ap hi ci. အဲ့တော့ လက်တွေ့ဘဝက ကျွန်တော်ကို အများကြီး ပြောင်းလဲပေးတာဖြစ်တယ်။ Tua ciang amau i nuntakna lian paninah kei i nuntakna hong khel uh hi. ပြီးတော့ နောက်တစ်ခု ကျွန်တော်ဘဝမှာ ပြောင်းလဲဖို့ အရမ်းခက်တဲ့အရာ တစ်ခုရှိတယ်။ Ka nuntakna ka khel ding haksa mahmah khat om lai. အဲ့တော့ ဟို ပပ သက်သေခံတာပေါ့နော်။ သူ အဲ့လိုမျိုး ယုံ Kawlpau tawh i thei kim lel na, Lian Kim. Oh, sorry. သူ ZBC ရုံးကိစ္စတွေပေါ့နော်၊ အများကြီး လုပ်တဲ့အခါမှာ သူ အရမ်းကို ဘယ်လိုပဲ စိတ်ထဲမှာ နာကျင်တဲ့လူတစ်ယောက် ရှိတယ်။ အဲ့ဒါကို ဓာတ်ပုံကို ကြည့်ပြီးတော့ပေါ့နော်၊ ဝင်လိုက်ထွက်လိုက် ဝင်လိုက်ထွက်လိုက် လုပ်ပြီးတော့ အဲ့ဒါကို မပြုံးနိုင်မချင်း သူက ဆုတောင်းတယ်ဆိုတဲ့အရာကို ပပ သက်သေခံတယ်ပေါ့နော်။ Ai, tua laitakinah hiah siapa nah a nuntakna ah bangbang hileh nasep tam mahmah, zum a ding ahi zonginah vai tam mahmah ahi hang, amah tua laitaka a do khat om inah, tua a man teci hong panna ah tua pa i man suang in, tua pa man a muh tak ciangin ah heh lo a, maitaih taka a kalsuan zawh nading cih teci hong panna ka zak tak ciangin. နောက်ဆုံးမှာပေါ့နော်၊ ကိုယ်မုန်းတဲ့လူတွေပေါ့နော်၊ ခွင့်မလွှတ်နိုင်တဲ့လူတွေကို နာမည်နဲ့ရေးပြီးတော့ အဲ့ဒီဟာတွေကို မီးရှို့ကြတာပေါ့နော်။ ကျွန်တော်တို့ ရန်ကုန်မှာ လုပ်တာဖြစ်တယ်။ Tua ciangin ah ko ka muhdahte uh, ကျွန်တော်တော့ မဟုတ်ပါဘူးနော်၊ မင်း မီးရှို့တာ။ En bangbang hileh ka muhdahte pen bangbang hileh a min gelh inah mei tawh hal ding hi hang a cih laitakin Zangkong tintan ah kibawl hi inah. အဲ့တော့ ကျွန်တော်က အဲ့လိုပေါ့နော်၊ ကျွန်တော် အရမ်းမုန်းတဲ့လူရှိတယ်။ ဘယ်လောက်တောင် မုန်းတယ်လဲဆိုတော့ သူ့နာမည်ကိုတော့ ကျွန်တော် ချမရေးချင်ဘူး။ Tua laitakin ah pen ka huat mahmah, ka muhdah mahmah mi khat om hi ci. A min nangawn ka gelh ding pen haksa sa ngeungeu ing ci. အဲ့ဒါမှ ပါပါတို့ လွတ်မြောက်သွားတယ်ပေါ့နော်။ လုံးဝ လွတ်မြောက်သွားတဲ့ သက်သေခံတယ်။ ဘုရားသခင်၊ ကျွန်တော်လည်း အဲ့ဒါ လိုချင်တယ်လို့ ဘုရားရှင်မှာ ဆုတောင်းတာဖြစ်တယ်။ Tua ciangin papa pen bel bangmah hileh tua tawh dan a aman teci panna tawh amah suakta khin, kei zong tua bangmah ka suahtakna in ki-ap ciang ka ki-ap hi. အဲ့ဒီကနေနော်၊ ပါပါတို့ သေတ္တာကို ကြည့်တဲ့အခါမှာ ကျွန်တော် လွတ်မြောက်တာဖြစ်တယ်။ Tua ciangin tua tungtawn panin kei zong gelh zo, tua ciangin mei tawh hal zo, tua ciangin tua pan a suakta hing ci amah gen loh teng behlap sak ing e. ဟာလေလုယာ။ အာမင်။ အဲ့တော့ ကျွန်တော်တို့ အမှုတော်ဆောင်တစ်ယောက်မှာ ကျွန်တော် အမြဲတမ်း ခံယူပါတယ်။ En bangmah hileh Pasian nasem khat hihna tungtawn panin ah ka lungsim ka puak zia pen. ကျွန်တော်မှာ ပညာတွေ အများကြီး မရှိဘူး။ En bangbang hileh pilna bangmah nei lo. Background တွေလည်း ကောင်းတာတွေ မရှိဘူး။ En bangmah hileh i background zong a hoih zong om. အရမ်း သူများထက် တော်တဲ့အရာလည်း မရှိဘူး။ Mi sangah i siamna zong khat zong om lo. ကျွန်တော် မရိုးသားဘူးဆိုတော့ ကျွန်တော် ဘယ်တော့မှ အမှုတော်ဆောင်လို့ မရဘူးလို့ ကျွန်တော် ခံယူပါတယ်။ Bangbang hileh midik diktatna tawh i kalsuan kei leh i nuntakna ah Pasian na kisem thei lo ding cih pen keimah in lungpuak zia hi. အဲ့တော့ ကျွန်တော်တို့ အမှုတော်ဆောင်ဘဝမှာ လုံးဝ ရိုးသားဖို့ လိုပါတယ်။ Tua ciangin ah Pasian nasepna ah thuman le diktatna tawh i kalsuan ding pen hoih mahmah hi. ကျွန်တော်တို့ မှားမိတဲ့အချိန်လည်း ရှိမယ်။ I khial hun zong om mah ven cin. စိတ်တိုတဲ့အချိန်လည်း ရှိမယ်။ I heh hun zong om ven cin. ရန်ဖြစ်တဲ့အချိန်လည်း ရှိမယ်။ I kitotpih hun zong om ven cin. စကားများတဲ့အချိန်လည်း ရှိပါတယ်။ I kam kinial hun zong om mah ven cin. ဒါပေမဲ့ အရေးကြီးဆုံးက ကျွန်တော် ရိုးသားဖို့ လိုတာဖြစ်တယ်။ Bangbang i ta zongin ah diktatna pen i neih ding kisam hi. ဟာလေလုယာ။ အာမင်။ အခု ဒီနေ့ထဲမှာ တစ်ခု သက်သေခံချင်ပါတယ်။ Tuni in ah thupiang tungtawn panin ah teci kong pan nop khat in ah. နုနုက သူ့ဘောပင်တွေ ယူလာတယ်ပေါ့နော်။ Nunu na ballpen te ong tawi. အဲ့ဒီဘောပင်ကို ကိုင်ပြီးမှ ဆုတောင်းတယ်ဆိုရင် ဘာလဲ၊ ဟို နုနုရဲ့ download လုပ်တဲ့ ဘိသိက်တွေ ရမယ်လို့ ပြောတဲ့အခါမှာ ကျွန်တော် စဉ်းစားတာပေါ့။ ဟို နုနုတစ်ယောက်လုံးတော့ ရောက်နေပြီ၊ ဒီဘောပင်က လိုလို့လားပေါ့နော်။ Tua laitakin ah Nunu na ballpen tawi un la, Kha Siangtho i hopihna a nem ahi zongin ah, download dan ding ahi zongin ah, na ngah nading ki-ap un ong cih laitakin ah, a bang hih ballpen tawi sese a lap se kul a, amah tak, amah tektek hong tung ta hi lo maw ka ci, ka lungsim ah ka ci ci. အဲ့တော့ အဲ့ဒီဘိသိက်ရဖို့ပေါ့နော်၊ ကြားခံပစ္စည်းတစ်ခုခုက လိုသလားပေါ့၊ ကျွန်တော် ခေါင်းထဲမှာ မသိမသာ စဉ်းစားတာပေါ့နော်။ Tua laitakin ah bangmah hileh hih thupha i ngah nadingin ah vanna khat peuhpeuh a kisam hi ding hiam ci-in ah ka ngaihsun hi. အဲ့တော့ နုနုတစ်ယောက်လုံး ရောက်ပြီဆိုတော့ သူဆုတောင်းပေးရင်တော့ ဒါရပြီပဲပေါ့၊ ဒါဘောပင်ကတော့ ကိုင်စရာမလိုဘူးထင်တယ်လို့ ကျွန်တော် စဉ်းစားတာပေါ့နော်။ Amah tektek in thu ngetsak ziau leh a kingah ding hi lo hiam, hih ballpen ci lap sese kul hiam ka ci ka ngaihsun. အဲ့ဒီအချိန်မှာ ဘုရားက ဒီခေါင်းထဲမှာနော်၊ ဘုရားက ကျွန်တော်ကို ဖွင့်ပြတဲ့အရာ ရှိတယ်။ Tua laitakin ah Pasian in ah ka lungtang sungah hopih om. အဲ့တော့ ပေတရုတို့ပေါ့နော်၊ ပေတရုတို့ တမန်တော်ထဲမှာ သူတို့ရဲ့ လက်ကိုင်ပုဝါတွေနဲ့ပေါ့နော်၊ သူတို့ မသွားနိုင်တဲ့အခါမှာ သူတို့ လက်ကိုင်ပုဝါတွေကို ထိတဲ့အခါမှာ လူတွေက အနာရောဂါ ငြိမ်းကြတယ်ဆိုတဲ့အရာကို ဘုရားသခင် ကျွန်တော် ဖွင့်ပြတာဖြစ်တယ်။ Tua laitakin ah Peter te in ah amau pai zawh lohte amau i tawi hih banga towel khawng peuh te, mainulte mite in sukha leh dam cih pen Pasian in ah hong theisak hi ci. အခန်းကြီး 5 ထဲမှာဆိုရင်ပေါ့နော်၊ ပေတရုရဲ့ အရိပ်မှာနော်၊ ဟို ဖြတ်ခြင်းခံရတဲ့လူတွေတောင်မှ အနာရောဂါပေါ့နော်၊ တစ်မြို့လုံးမှာရှိတဲ့လူတွေက ပေတရု ဖြတ်သွားတဲ့အခါမှာ သူ့အရိပ်ကို မိရင်တော့ အနာရောဂါ ငြိမ်းမယ်လို့ အဲ့လိုလုပ်တဲ့အခါမှာ အများကြီး အနာရောဂါ ငြိမ်းတယ်ဆိုတဲ့အရာကိုလည်း ဘုရားသခင်ရဲ့ ဖွင့်ပြခြင်း ခံရတာဖြစ်တယ်။ Peter i lim ah a sukhate nangawn cina khempeuh dam cih nangawn pen Topan tua zong kei hong theisak hi. ဟာလေလုယာ။ အာမင်။ အဲ့ဒါကြောင့် အော်၊ ဘောပင်လည်း လိုပါတယ်လို့ ကျွန်တော် ခံစားတာဖြစ်တယ်။ Tua tak ciangin ah, aw, hih ballpen hong sepsak pen ahi ding mah hi ve maw cih ka telsan pan hi ci. ဟာလေလုယာ။ အားလုံး ကျေးဇူးတင်ပါတယ်။ အာမင်။ ဆရာလင်းလင်း အရမ်းကျေးဇူးတင်ပါတယ်။ ဘာကြောင့် ဆရာလင်းလင်းကို ခေါ်သလဲဆိုတာ အခုမှ သိတယ်။ ဘာလဲဆိုလို့ရှိရင် ဟိုက Hong sapsakna tua pen tu-in ah ka tel pan. ဆရာအောင်ဝင်းလတ်နဲ့ ဆရာလင်းလင်း နှစ်ယောက်စလုံးကို ခေါ်မယ်ဆိုပြီးတော့မှ အပေါ်မှာ တက်သွားတာဖြစ်တယ်။ အဲ့ဒီမှာ ကိုယ်တော်ပြမယ့်ဟာရှိလားဆိုပြီးတော့မှ ကျွန်မ ကိုယ်တော်နဲ့စကားပြောနေတဲ့အချိန်မှာ ရောက်လာတဲ့အခါမှာ ခေါ်ဖို့ရှိတယ်။ အဲ့ဒီဟာကို ဘုရားကခေါ်ပေးတာကို အခု ဆရာလင်းလင်း သက်သေခံတာနဲ့ သိသွားတယ်လို့။ Topa na tungah Topa hopihna ka om laitakin ah sap ding om ci-in ah amaute gel mah hi-in ah, tu-in ah Topa in ah hong gen nop thu lian pen Sia Lin Lin hong gen tak ciangin ah tua thu mah in ah hong genkhia hong suak hi. သက်သေခံတဲ့အထဲမှာ အခု ဘုရားက ဘာကို ဖွင့်ပြသလဲဆိုတဲ့အခါမှာ ဖွင့်ပြတယ်လို့ ပြောတဲ့အခါမှာ ဘာကြောင့် ခေါ်ခိုင်းသလဲဆိုတဲ့ဟာကို အခုမှ သိတယ်လို့ ပြောတဲ့ဟာကို အခု ပြောမယ်နော်။ In Pasian in hong sapsak a hang, a thu, a hang, a thu pen hong gen tak uh ciang ken zong tel ka hih manin tua thu pen ken hong gen kik nuam ing. အခု ဆရာလင်းလင်း အရမ်းစာငတ်တဲ့ဟာက ဘုရားသခင်ရဲ့ အသံတော်ကြားခြင်း။ နောက်ပြီးတော့မှ Sia Lin Lin in ah a lunggulh mahmah pen Pasian aw nem zak theih nading. ဖွင့်ပြခြင်း prophecy ရနိုင်ဖို့ပေါ့နော်။ Yupa zong a ngah nading maw, Pasian hopihna ngah nading. ပြီးလို့ရှိရင် ဘုရားသခင်ရဲ့ သုတ်ထိခြင်းကို ဘယ်လို နားလည်ရမလဲဆိုတဲ့ဟာကို သိချင်တာဖြစ်တယ်နော်။ Topa in ah hong lawnna cih pen bangci na ngah thei ding cih a tel nuam mahmah, a ngah nuam mahmah ahihna kithei hi. နောက် ကိုယ့်ဟာကိုယ် မကြားရင်တောင်မှ သူများဆီကနေပြီးတော့မှ ဖွင့်ပြတာဆိုလို့ရှိရင်လည်း လက်ခံချင်တယ်။ အတုတော့ မလိုချင်ဘူး၊ အစစ်ပဲ လိုချင်တယ်ဆိုတဲ့ဟာလည်း သဘောပေါက်ပါတယ်။ En, kei tektek Topan hong hopih kei zongin ah, mite ka lawmte gual tungtawn panin hopihna om leh zong za nuam ing, ahi hang a tuh deih keng, a sit mah deih ing a cih zong tel mahmah ing. အခု အဲ့ဒီအတွက် ဒီကို မလာခင်မှာ ဘုရားက နုနုကို ပြင်ဆင်ခိုင်းတာဖြစ်တယ်။ Tua dingin ah Topa in ah kong pai ma in ah kei hong kithawi kholsak khin hi. ဘုရားက လူတိုင်းကို စကားပြောနေတယ်။ Topa in ah i vekpi in ah hong hopih ne, hong hopih den hi. အဲ့ဒီစကားပြောတဲ့အခါမှာ အသစ်မှ မပြုတ်မိတဲ့ဟာကို အခု ဒီထဲမှာ ကျမတို့ ဒီတစ်ပတ်အတွင်းမှာ သင်ယူရမှာဖြစ်တယ်။ En tua hong hopihna thu a i tel lohna teng tu kal sungin ah sin citak a sin ding hi hang. အမြင်နဲ့ ဖွင့်ပြတဲ့လူ ရှိတယ်။ I theihna tawh bangbang hi leh hong gen om. အင်္ဂလိပ်လိုဆိုလို့ရှိရင် seer လို့ခေါ်တယ်။ Manglai in ah seer. ပြီးလို့ရှိရင် အသံနဲ့ကြားတဲ့လူ ရှိတယ်။ နားအားဖြင့်ပေါ့နော်။ အဲ့ဒါကို hearer လို့ခေါ်တယ်။ I bil mahmah tawh i zak pen hear ci-in ah Manglai in ah kigen. Za mahmah zong om. ပြီးလို့ရှိရင် အဲ့ဒီအသံမကြားပေမဲ့ မမြင်ပေမဲ့လို့ ခံစားချက်နဲ့ ဘုရားစကားပြောတတ်တယ်။ Khatvei ciangin ah amah zong mu lo, tua ciang a aw zong za lo, ahi hangin ah eimah i lungsim ah i ngaihsutna tungtawn panin ah Topa in ah i feeling tungtawn pan hong hilh zong om, hong gen zong om. အဲ့ဒါကို feeler လို့ခေါ်တယ်။ Tua pen feeler kici hi. ပြီးလို့ရှိရင် ဘုရားသခင်က အဲ့ဒီ seer မဟုတ်ဘူး၊ hearer မဟုတ်ဘူး၊ feeler မဟုတ်ဘူးဆိုလို့ရှိရင် perceptor လို့ခေါ်တယ်။ In tua tengah seer hi lo, tua ciang hear hi lo, hearer hi lo, tua ciangin ah feeler hi lo, tua pen perceptor kici. Perceptor. Tua tawh zong gen. အဲ့ဒါက ဘာလဲဆိုလို့ရှိရင် word of knowledge လို့ခေါ်တယ်။ Tua pen bel in a thu theihna, idea, thu theihna kici. Word of knowledge. လူတစ်ယောက်ရဲ့အထဲမှာ ဘာရှိသလဲဆိုတဲ့ဟာကို ကိုယ့်ထဲမှာ ပြနေတယ်။ In mi khat sungah bang om hiam cih pen Topa in hong lakkhia cihna maw. မာကု ခန်းကြီး 1 ထဲမှာလည်း ခန်းကြီး 1 ထဲမှာလည်း ယေရှုခရစ်တော်ကနော် ဒီ ဗပ်တိဇံတွေ အကုန်လုံး ခံပြီးတဲ့အခါမှာ ဘာဖြစ်သလဲဆိုလို့ရှိရင် စိနဂုတ်ကို သွားတယ်၊ ဘုရားကျောင်းကို သွားပြီးတော့မှ လူတွေက သူစကားပြောတဲ့ဟာ၊ တရားဟောတဲ့ဟာကို အရမ်းအံ့ဩပြီးတော့မှ အထဲမှာ နတ်ဆိုးဝင်တဲ့တစ်ယောက်ကို သူသိတယ်လीနော်။ In tua Marku 1 sungah zong Topa Jesu in ah tuiphumna tua teng khempeuh hih khit tak ciangin ah biakinn ah pai in thu hilh takteh tua lakah dawivei Topa in ah na thei hi. ပြီးတော့ နတ်ဆိုးသမားတွေကလည်းပဲ တခြား ဘုရားရှိခိုးနေတဲ့လူတွေထက် ယေရှုခရစ်တော်ဟာ ဘုရားသခင်ရဲ့ သားတော်ဖြစ်ကြောင်းကို သူက အသိအမှတ်ပြုနေတာဖြစ်တယ်။ In tua laitak a dawiveite nangawn in, a sungah dawite nangawn in Pasian tapa hi cih nangawn pen amau na pulak in na letkhan uh hi. ပြီးတော့ အဲ့ဒီထဲမှာရှိတဲ့ ဘာသာရေးသမားတွေက ယေရှုခရစ်တော်ကို သူတို့က ဘာမှမပြောပေမဲ့ အထဲမှာ အကြီးအကျယ် ပြစ်တင်နေတာကို ယေရှုက သိတာဖြစ်တယ်။ In biakna makai pawlkhat ahi leuleu tak ciang la in amau Topa Jesu theih loh hang, aman Topa Jesu in amaute pen ci dan ai dia. Amaute, bang ci a, a lungsim sungah a muhdah gige lam, a do gige lam uh thei maw. ဆိုတော့ အဲ့လိုမျိုးဖြစ်တဲ့အခါမှာ ဘုရားက လူတိုင်းကို ဘယ်ဟာနဲ့ စကားပြောသလဲ၊ သူထိသလဲဆိုတဲ့ဟာကို ကိုယ့်ဟာကိုယ် feel ဖြစ်သလား၊ ခံစားချက်နဲ့ ပြောသလား၊ ဒါမှမဟုတ် အမြင်နဲ့ ပြောသလား၊ အကြားနဲ့ ပြောသလားနော်။ အဲ့ဒီအသံတော်၊ နောက်ပြီးတော့မှ ဘာဆက်ထားဖြစ်သလားဆိုတဲ့ဟာကို အခုချိန်မှာ ကျင့်ရမှာဖြစ်တယ်နော်။ In bangbang hi leh Topa'n hong hopihna, Kha Siangtho hong hopihna pen i muhna tawh maw, i zakna tawh maw, ahih kei leh i lungsim i ngaihsutna tungtawn pan maw, ahih kei leh pa sep tha tawh maw, cih tawh pen tuna tawh pen a sin toto ding hi hang ei. ဆိုတော့ အခု ဆရာလင်းလင်း ပြောတဲ့အခါမှာ နုနု ပြင်ဆင်တဲ့ လွန်ခဲ့တဲ့ သုံးပတ်လောက်တုန်း၊ သုံးပတ် လေးပတ်လောက်တုန်းက ဘုရားဖွင့်ပြတဲ့ဟာကို အရမ်းလိုအပ်လို့ပေါ့နော်၊ အရမ်းလိုအပ်လို့ ဘုရားက ပြင်ဆင်ပေးနေတာ ဖြစ်တဲ့အတွက်ကြောင့်မို့လို့ ဒီမှာ ဘုရားအသံ လုံးဝမကြားတဲ့လူ တစ်ယောက်မှ မရှိဘူး။ ပြီးလို့ရှိရင် ဘုရား သူထိခြင်းကို မခံစားတဲ့လူ တစ်ယောက်မှ ရှိမှာမဟုတ်ဘူး။ ဘုရားရဲ့ သက်သေ အံ့ဩဖွယ် နိမိတ်လက္ခဏာ မဟုတ်ပေမဲ့ ဘုရားသက်သေကိုနော်၊ မျက်မြင်သက်သေအနေနဲ့နော်၊ သက်သေထူခြင်းကို ကျမတို့ မမြင်မဲ့လူ၊ မရမဲ့လူ တစ်ယောက်မှ ရှိမှာမဟုတ်ဘူး။ ဘုရားဖွင့်ပြတဲ့နော်၊ အဲ့ဒီ word of knowledge လို့ခေါ်တယ်နော်၊ အတွင်းအထဲမှာနော်၊ အဲ့လိုမျိုး ဘုရားစကားပြောတဲ့ဟာကို ကျမတို့ ဘယ်လိုမှတ်မိမလဲဆိုတာ အင်္ဂလိပ်လိုဆိုလို့ရှိရင် acknowledgement လို့ခေါ်တယ်။ အသိအမှတ်ပြုခြင်းလို့ ခေါ်တယ်။ In bangbang hi leh Sia Linlin genna tungtawn panin ah Topa'n zong hong lah hi, hong kithawi-kholhsaksa hi. Tuate pen i vekpi in ah Topa zong a mu lo cih bang om lo ding, tua ciang a za lo, Topa za lo cih bang om lo ding, tua tak ciangin ah i khansate tawh zong i thei lo cih bang om lo ding, tua tak ciangin ah word of i kam, a kammal mahmah tawh i lungtang sungah hong theihsak khat zong, theihsak lo cih bang khat zong om lo ding, i vekpi in ah tua i theih nadingin ah Topa'n lamlak ding ci. ဆရာလင်းလင်း အားမငယ်ပါနဲ့။ ဆရာလင်းလင်း တစ်ယောက်တည်းမဟုတ်ဘူး၊ အများကြီးရှိတယ်လို့ ဘုရားဖော်ပြထားတာဖြစ်တယ်။ Sia Linlin nang bek hi kei ci, thanem kei o, nang bek hi kei ci, tampi tak om lai e ci. ဟုတ်ပြီ၊ ဘုရားရှင် ဘုန်းကြီးပါစေ။ Topa'n thupha hong pia ta hen. ကဲ၊ အများကြီးရှိတဲ့လူတွေလည်း အဆင်သင့်လုပ်ထားအောင်၊ ကျွန်တော်လည်း ဒီလိုပဲဆိုပြီးတော့။ အဲ့လေ ပပကို အားပေးစကားအနေနဲ့ပေါ့နော်၊ တစ်ခွန်းနှစ်ခွန်းတော့ ပြောချင်တယ်။ ပထမချက်ကတော့ ဆရာလင်းလင်းလူ ခုနလူနော်၊ ခုနသူပြောသလို ဖွင့်ပြခြင်းတို့ဘာတို့ ယနေ့ထက်ထိ မရနိုင်သေးတဲ့လူ ရှိကောင်းရှိလိမ့်မယ်၊ မှန်ပါတယ်။ ကြည့်လိုက်နေတယ်၊ တက်စောပါဝါကပောက်တယ်နော်၊ ကော နင် ဒီလိုပဲ သူ Bangbang hi leh Sia Linlin bangin ah Pasian aw nem a za thei nai lo zong mi tampi tak zong om thei. ကျွန်တော်အနေနဲ့ တစ်ခုတော့ သက်သေခံချင်တယ်။ အခြားသောဘာသာစကားနဲ့ ပြောခြင်းဖြစ်တယ် En bangbang hi leh ken teci khat hong khan ning in ah kam tuam pau zong pau nuam ing. ကျွန်တော် ပေါင်နှုန်းတာမဟုတ်ဘူး၊ သက်သေခံချင်တာဖြစ်တယ်။ Kam tuam pau. ဆရာရေ။ ကျွန်တော် တခြားသောဘာသာစကားနဲ့ ပြောခြင်း စုစည်းပါလေ၊ ဝိညာဉ်စုစည်းရတာ မကြာဘူး။ 1997 နှစ်လောက် ထင်တယ်။ 1997 kum pawl in ah hih kam tuam pau cih pen ka ngah, a ngah pan hi ing kei zong. Ken ngah pak lo. Ken ngah, တော်တော်နဲ့ မရဘူးပေါ့နော်၊ အဲ့ဘာသာ ဘာသာစကား။ Bang hang hiam cih leh ken deih lo. ဘာဖြစ်လို့လဲဆိုတော့ ကျွန်တော် မကြိုက်ခဲ့ဘူး။ Bang dia deih lo ka hiam cih leh. ဘာဖြစ်လို့ မကြိုက်တာလဲဆိုရင် Kam tuam pau a pau pawlkhatte ဒီဘာသာစကားနဲ့ ပြောတဲ့လူတွေက pulpit tungah vantungmi bang napi in inn a tun uh teh nopmawh lua mahmah. Pulpit ပေါ်မှာ ကောင်းကင်တမန်လိုတဲ့၊ ဒါပေမဲ့ အိမ်ရောက်တဲ့ခါကျတော့ လုံးဝရှုပ်တဲ့လူတွေ ဖြစ်တယ်။ Kam tuam pau in pau kei leng la ka gamtat hoih leh kei ka lungkim. ဒီတခြားဘာသာစကားနဲ့ မပြောနိုင်ပေမဲ့ ကျွန်တော် ကောင်းကောင်းလေး အသက်ရှင်နိုင်တဲ့ အကျင့်ကောင်းတဲ့လူဆိုရင် ကျွန်တော် ကျေနပ်နေရတယ်။ ကျေနပ်။ A kam hoih mahmah in a gamtat a hoih lote ken na sa lua. နှုတ်အားဖြင့် ချိုမိန်ပြီးတော့ ဘာဖြစ်ဖြစ် သူ အသက်အကျင့် အသက်တာလမ်းက မကောင်းတဲ့ဟာတွေတော့ ကျွန်တော် လုံးဝမုန်းတယ်။ Amau a hoih lohna ka sak bek hi lo in ah, kam tuam pau a pau saisai in mi lungtang na sak mahmah, gilo mahmah, a kam uh kha mahmah cih pen, a den a kam tuam pau in a tun kam tuam lo a a pau uh ciang vua, kha mahmah cih a bang hi mawk hiam cih ken tel zo lo. တခြားဘာသာစကား ပြောပါရဲ့။ ဒါပေမဲ့ သူတို့ တခြားဘာသာစကား မပြောတဲ့ခါကျရင် သူများရဲ့ စိတ်ထိခိုက်နစ်နာခြင်းတွေ စကားတွေ ထွက်လာတဲ့ခါကျတော့ ဒါ ဆရာတို့ ဘာသာစကားပြောတဲ့လူက တခြားမပြောတဲ့အချိန်မှာ သူတို့ရဲ့ ပြောတဲ့ နှုတ်ထွက်စကား လူများပျော်ရွှင်စေမယ့်အစား စိတ်ထိခိုက်မှုဖြစ်တဲ့အခါ ဘာလဲဆိုပြီးတော့ ကျွန်တော်အနေနဲ့ ခံယူခဲ့ပါတယ်။ Tua mana ken kamtuam pau deih pak lo. အဲကြောင့်မို့ ဒီ ဆရာတော် ဘာသာစကားကို လုံးဝ မကြိုက်ခဲ့ပါဘူး။ Kamtuam pau a gilote sang kei kamtuam pau a pau lo a kam midik kei angtang zaw. တခြားဘာသာစကားနဲ့ ပြောပြီးတော့ ဘာလဲ မိုက်သောသူတွေက မထီမဲ့မြင်ပြုတဲ့သူတွေထက် ကျွန်တော်က ဒီ ဆရာတော် ဘာသာစကား မပြောဘဲနဲ့ ကောင်းကောင်းလေး အသက်ရှင်တာ ပိုပြီးတော့ ကြိုက်တာဖြစ်တယ်။ Kamtuam pau a pau in a lungtom samsamte sang kamtuam pau a pau lo den lungduai hithiat ding kei pakta zaw. အခြားတဲ့ ဘာသာစကား ပြောပြီးတော့ ဘာပဲ စိတ်တိုနေတဲ့သူတွေထက် ဆရာတော် ဘာသာစကား မပြောဘဲနဲ့ စိတ်ရှည်သောသူ အသက်တာက ကျွန်တော် ပိုကြိုက်နှစ်သက်ပါတယ်။ Ahi zongin ah 97 kum Kawlpi pana Carmel Mual ka kah khat un ah. ဒါပေမဲ့ 1997 ကမ်းမဲမော် တက်တဲ့အချိန်မှာ Tua kei i pianpih gentehna in lungduaina ahi zongin. ကျွန်တော်ရဲ့ မွေးစား တင်ဗီဇဖြစ်တဲ့ ဒီ စိတ်ရှည်ခြင်းသော်လည်းကောင်း Ahi kei leh midikna ahi zongin. ဒါမှမဟုတ်ရင် ကောင်းသောအသက်တာ ရိုးသားခြင်းအသက်တာ Kamtuam pau na ngah leh tuate paikhia ding ci leh bel thu khat. ဆရာတော် ဘာသာစကား ရတယ်ဆိုရင် အဲ့ဒါတွေက ပျောက်သွားမယ်ဆိုရင်တော့ တကဏ္ဍပေါ့။ Tuate a paikhia ding lah hi lo, kamtuam pau ngah leng a kibehlap ding hi zaw i takte. ဆရာတော် ဘာသာစကား ရတာနဲ့ ဒါတွေက ထွက်သွားမှာမဟုတ်ဘူး၊ သေပျောက်သွားမှာ မဟုတ်ဘဲနဲ့ ပိုပြီးတော့တောင်မှ ထပ်ဆင့်ပြီးတော့ ကျွန်တော် ရရှိမယ်ဆိုတဲ့အခါကျတော့ Kamtuam pau a ngah a mi a hoih kei a leh ken kamtuam pau ngah in la hoih lel leng bang phamawh hiam? ဆရာတော် ဘာသာစကား ရတော့ သူတချို့တွေက မကောင်းပေမဲ့ ကျွန်တော် ဆရာတော် ဘာသာစကား ရပြီးတော့ ကျွန်တော် ကောင်းနေရင်တော့ ဟုတ်တယ် မဟုတ်ဘူးလား။ Kamtuam pau pawlkhat in ngah in a lungtom uh leh ei a lungduaisa ten kamtuam pau ngah lailai leng a met hi lel lo maw ci. ဆရာတော် ဘာသာစကား တချို့က ရပြီးတော့ စိတ်တိုနေတဲ့သူက ဖြစ်နေပေမဲ့ ကျွန်တော်တို့ ဆရာတော် ဘာသာစကား ရပြီးတော့ စိတ်ရှည်ခြင်းကိုလည်း ရရှိတယ်၊ ပိုပြီးတော့ မကောင်းဘူးလား။ Kamtuam pau i ngah mana tua a omsa a hoihte a kisathu ding, a kilaih ding lah hi lo va. ဒီ ဆရာတော် ဘာသာစကား ရလိုက်တာနဲ့ ရှိနှင့်ပြီးသား ကောင်းသောအရာက ကျွန်တော်တို့ အစားထိုးပြီးတော့ ရှိလာမှာလည်း မဟုတ်ဘဲနဲ့ A kibehlap ding hi zaw i takte. ပိုပြီးတော့ ကျွန်တော်တို့ကို ပေါင်းစည်းရမှာ ဖြစ်တဲ့ Ka ngah a leh a met. ဒါ ကျွန်တော် ရပြီဆိုရင်တော့ အဲ့ဒါ အမြတ်ပဲ။ Tua tawh ci-in ah Carmel mual tungah ka thunget khat uh ah ka kidawh leh Topa'n hong pia takpi hi. အဲ့ချိန်မှာ ကျွန်တော် စိတ်ပြုပြင်ပြီးတော့ ကမ်းမဲရဲ့ ဆုတောင်းတောင် သွားပြီးတော့ ဆက်ကပ်လိုက်တဲ့အခါကျ ဘုရားပေးပါတယ်။ Tua khit a kipan zang toto in ah tu lam bang ciang zang semsem in nuamsa semsem hi. အဲ့ချိန်က စပြီးတော့ အသုံးပြုတယ်။ အခုဆိုရင်လည်း ပိုပြီးတော့ အသုံးပြုတဲ့အခါကျတော့ ဝမ်းမြောက်ပျော်ရွှင်ခြင်းကို ရရှိပါတယ်။ Ei lakah zong kamtuam pau a ngah nai lo pawlkhat om kha thei ding hi hang. ကျွန်တော်ထဲမှာလည်း ဆရာတော် ဘာသာစကား မရတဲ့လူလည်း ရှိနိုင်သေးပါတယ်။ Kamtuam pau na ngah vua leh a kibehlap hi in a tuate Mangpau in substitute ci-in ah a sathu a a dang a taikhia ding hi zenzen lo hi. ဆရာတော် ဘာသာစကား ရခြင်းက ကျွန်တော်တို့ ပိုပြီးတော့ ထပ်ပြီးတော့ ရရှိတာ ဖြစ်ပြီးတော့ ကောင်းသောအရာ ရှိပြီးသားတွေကို ထွက်သွားပြီးတော့ ကျွန်တော်တို့ တခြားနဲ့ ပြောင်းလဲလိုက်တာ မဟုတ်ပါဘူး။ Tuate a thu a i tel kei leh zong hong gen un la kikum ni. သိပ်ပြီးတော့ နားမလည်ဘူးဆိုရင်လည်း လာပြောပါ၊ ဆွေးနွေးရအောင်။ Tua khit takte phuanpiah chin cihte pawl khawng bang zong. ပြီးတော့ ဖွင့်ပြခြင်းဆိုတဲ့အရာတွေလည်း Na ngah kei vua leh la thanemna in ngah kei, om nei kei un la i ngah leh lungdam huai kankan ding hi. Kamtuam pau mah bangin a kibehlapna, letsong kibehlap, thupha kibehlap in la zaw ni. တကယ်လို့ အဲ့ဒီ ဖွင့်ပြခြင်းတွေ မရဘူးဆိုရင်တော့ စိတ်ဓာတ်မကျပါနဲ့။ ဒါက ရရှိတယ်ဆိုရင်လည်း ဘဝင်မမြင့်နဲ့။ ဒါတွေက ကျွန်တော်တို့ ထပ်ဆင့်ပြီးတော့ ရတဲ့ ဆုကျေးဇူး ဖြစ်ပါတယ်။ ဟုတ်တယ်နော် ဆရာလင်းလင်း။ ဟုတ်တယ်နော် ဆရာလင်းလင်း။ လက်ခံတယ်နော် ဆရာလင်းလင်း။ လက်ခံတယ် ဆရာလင်းလင်း။ ဟုတ်တယ် အရာလေ။ ဟုတ်တယ်၊ ဖွင့်ပြခြင်းဆုကျေးဇူး ရတယ်ဆိုရင်လည်းပဲ ရှိပြီးသားဆုကျေးဇူးများသော်လည်းကောင်း၊ ရှိပြီးသားကောင်းတဲ့ဟာတွေကိုသော်လည်းကောင်း ထွက်သွားမှာလည်းမဟုတ်ဘူး၊ အစားထိုးဖို့လည်းမဟုတ်ပါဘူး။ ထပ်ဖြည့်ဖို့ပဲဖြစ်တယ်။ ထပ်ဖြည့်ရုံပဲဖြစ်တယ်။ အဲဒါကြောင့် ပိုမြတ်တယ်လို့ ကျွန်တော်ရဲ့ခံယူချက်ပေါ့နော်၊ ကျွန်တော်ရဲ့ understanding အရ ဝေငှတာဖြစ်တယ်။ Tua khit tak ciangin ah နောက်ဆုံးတစ်ချက် A nunung pen pen ah. Tuni a hiah Nunu in ah bang ei ta, Oxford ball pen hong piak panin ah Yupa Yung tawh bang ci ta, la un, anointing la un a ci pen maw. ဒီနေ့ နုနုက ဘောပင်နေပြီးတော့ ရူပါရုံ anointing ယူဖို့ရန်ဆိုပြီး ပြောတဲ့အရာက Koi la takpi ngeingai sin vua na vekpi un. အားလုံး တကယ်ပဲ ယူကြပါ။ Mailam ah Topa'n lem a sak leh hih Worldwide Evangelism Mission pen Malaysia i patna hi a, kong gen ngei mah bang Jerusalem khawngah i neih mel zong kithei lo. England Oxford khawngah i neih mel zong kithei lo. Australia i neih mel zong kithei lo. America mun khatah i neih mel, Canada khawngah i neih mel zong kithei lo hi. အဲကြောင့်မို့ အခု ကျွန်တော်တို့ ဒါယူကြပါ။ ကျွန်တော်တို့ အခု World Evangelism Mission က အခုမှ အစပြုတ်တယ် မလေးရှားနေ။ နောက်တစ်ချိန် နောက်လာမယ့် ရှေ့နာဂတ်မှာ ဂျေရုဆလင်မှာလည်း ဖြစ်နိုင်တယ်။ UK မှာလည်း ဖြစ်နိုင်တယ်။ အမေရိကမှာလည်း ဖြစ်နိုင်တယ်။ Australia မှာလည်း ဖြစ်နိုင်တယ်။ Worldwide Evangelism Mission Pasian in vision hong piak tung lam in ah, a center i yungchoh dingin ah America dingin ka lungsim in gelgel hi. Worldwide Evangelism ဘုရားက ပေးစတုန်းက ကျွန်တော်ရဲ့ စိတ်ထဲမှာ ရုံးချုပ်နေရာက အမေရိကနိုင်ငံဆိုပြီးတော့ ကျွန်တော် စိတ်ထဲမှာ တွေးမိခဲ့ပါတယ်။ A diakdiak in ah Chicago ah i kha tam cih ngaihsun hi. Chicago အဓိကပဲ Chicago မြို့တော်မှာဆိုပြီးတော့ စိတ်နှလုံးမှာ သွင်းခဲ့ပါတယ်။ Tua pen ka lungsim sungah a leitung bup ka khuakhat tak ciangah a hoih ding, a hoih pen phial ding khat a ka ngaihsut hi. စိတ်ထဲမှာ ဒီတိုင်း တစ်ကမ္ဘာလုံးကို စဉ်းစားတဲ့အခါကျတော့ ကောင်းဆုံးသောနေရာဆိုပြီးတော့ တွက်ဆမိခဲ့ပါတယ်။ Ahi zongin ah nungkum lam July kha zingsang khat ka khanlawh lian in ah, အဲ့ပြီးခဲ့တဲ့နှစ် July လမှာ တစ်မနက်မှာ ကျွန်တော် နှိုးထတဲ့အချိန်မှာ a ni le a kha bel ka diary sungah om in cin, ka spiritual journal ah zong om in cin. Date နဲ့ နေ့ရက် နာရီကတော့ ကျွန်တော် diary မှာ ရှိမယ်။ July kha sung khat hi ngel in ah zingsang khuavak tung khanglo lian. July လထဲမှာပါ မနက်စောစော ကျွန်တော် နှိုးထတဲ့အချိန်မှာ A khanglo khin phet ka mang la hi nawn lo, thu la ngaihsun man lo. အဲ့အချိန်မှာ ကျွန်တော် နှိုးထတဲ့အစပဲ ရှိသေးတယ်။ ဘာမှလည်း မစဉ်းစားသေးဘူး။ ဒါပြီးတော့ အိပ်မက်လည်း မဟုတ်ဘူး။ Tua laitak tua Oxford a ka inn pan un ah, Oxford အိမ်ကနေပြီးတော့ ko huan panin ah khangno 300 kim bang hi ci-in ah, van ah a lengkhia tawh hong tum, hong tung tawh hi ci-in ah kipaih peh thakhat in second bangzah hi tam khat ka lungsim sungah hong om vat lai zang hi. အဲ့မှာ လူငယ်အယောက် 300 ဟာ ဒီကောင်းကင်ကနေပြီးတော့ သွားလိုက် ဆင်းလိုက် တက်လိုက်နဲ့ ကျွန်တော်ရဲ့ မျက်စိအာရုံထဲမှာ တစ်စက္ကန့်လုံးနဲ့ မြင်လိုက်ပါတယ်။ Tua pen hanciam a sun manggel, သူစာပေမှာ စိတ်ကူးယဉ်မျိုးလည်း မဟုတ်ဘူး။ Sun manggel zong, hanciam a sun manggel zong hi lo. ထိုနည်း၎င်းပဲ အိပ်မက်လည်း လုံးဝမဟုတ်ဘူး။ Tua mah bangin ah ka mang zong hi vet lo. နိုးနိုးချင်း အဲ့လို ပေါ်လာတာ Ka khanlawh laitakin ah tua pen hong suak hi mawk. Tu dong lamdang ka sak thu khat hi. အခုထိ ကျွန်တော် အံ့ဩနေတဲ့အရာတစ်ခု ဖြစ်တယ်။ Oxford a tua ka lei zawh nai lo ka inn uh pen a gol a huang pen eka 1 pha dektak hi. Oxford မှာ ကျွန်တော်တို့ ဝယ်ဖို့ရန်အတွက် ရည်ရွယ်ပြီးတော့ ဒါပေမဲ့ မရှင်းနိုင်သေးတဲ့အိမ်က 1 ဧက ကျယ်ဝန်းရှိတယ်။ နီးပါး နီးပါး။ 1 ဧကနီးပါး ကျယ်ဝန်းရှိတယ်။ Eka တော့ မပြည့်ဘူး၊ ဒါပေမဲ့ eka နီးပါး။ ဆရာခိုင်တောင် in thei maw, ei teng lakah ဆရာခိုင်တောင် ရောက်ဖူးတယ်။ ဆရာခိုင်တောင် သိတယ်။ သူ ရောက်ဖူးပါတယ်။ Hi na tua laitak pen i Worldwide Evangelism i headquarters i zungchoh dinga tu khonung lam ciang Pasian in a deih hi cih ka kipsak sawt. Sawt lo lawmlawm nai lo hi. အဲ့ဒီ World Evangelism ရဲ့ ကျွန်တော် ရုံးချုပ်နေရာဘက်က ဒီနေရာပဲဆိုတာ ဘုရားဖွင့်ပြခြင်းအဖြစ် သိပ်မကြာသေးပါဘူး။ အဲ့မှာ အတည်ပြုရတာ။ Tu laitak pan kilei zo nai lo, lei huan pen hong piak uh nipi kal khat khawng bek cian lai-in thu nawh nget mahmah ni maw. အခုတော့ ငွေက မရှင်းနိုင်သေးဘူး။ ဒါပေမဲ့ သူတို့က ဝယ်ခွင့်ပေးတဲ့အချိန်ကန့်သတ်က အခုက တစ်ပတ်လောက်ပဲ ကျန်သေးတယ်။ ငွေရှင်းဖို့ရန်အတွက်။ Topa pen zekai dektak, zekai lo ngei lo. ဘုရားသခင်က လုံးဝ နောက်မကျသောဘုရားဖြစ်တယ်။ အချိန်မီသောဘုရားဖြစ်တယ်။ Tu tunga lei dinga hong deih leh kal khat bekin a sap lai hang hong lapsak ding. အခု ဘုရားသခင်က အလိုတော်ရှိတဲ့အတိုင်း ဝယ်ဖို့ရန်အတွက် ပြုတယ်ဆိုရင်တော့ ဒီတစ်ပတ်အတွင်းမှာ ဝယ်ပေးနိုင်မှာဖြစ်တယ်။ A hun hi nai lo deuh a cih leh lah ama hun hun en ngak ding. အချိန်မဟုတ်သေးဘူးဆိုရင်လည်း သူ့ရဲ့အချိန်ကို ကျွန်တော်တို့ timing ကို စောင့်မှာဖြစ်တယ်။ Tua ka inn uh pen Worldwide Evangelism Mission i zungchoh dingin Topan hong lah i kipsak zawh. Sawt lo lawmlawm nai lo, kum khat kum nih bang pha ta ding hi. ဒီအိမ်ဝင်းက World Evangelism ရဲ့ရုံးချုပ်အဖြစ် ဘုရားသခင်အတည်ပြုတာက သိပ်မကြာသေးဘူး၊ တစ်နှစ်လောက်ပဲ ရှိသေးတာဖြစ်တယ်။ A diakdiak tua kong gen ka mang lah hi lo. Kei sisan tawh ka khuak tawh ka gel ai peuhmah lo lamdang ka sak. Missionary khangno 300 val deuh khawng van lei ka kong uh tawn zong hi kei ve aw, van ahi cia. Ko inn panin ah a pusuak le a sungtum kipaih peh maw, vaitung le vaikuan. Tua ka muh khit a kipan Pasian in hih Oxford ah tua ka lei zawh nai lo uh ko omna inn pen i World Evangelist Mission i zumpi dingah hong deihsak hi ci a kipsak hi hang. Amen. ဒီအိပ်မက်လည်းမဟုတ်ဘူး၊ ဒါပြီးတော့ စိတ်ကူးယဉ်တာလည်းမဟုတ်ဘူး။ ဘုရားပြလိုက်တဲ့ လူငယ်ယောက်ပေါင်း 300 ဟာ အိမ်ကနေ ဝင်လိုက်ထွက်လိုက်ဆိုတဲ့ ဘုရားက ရူပါရုံပေးတဲ့ကတည်းက World Evangelism ရဲ့ mission နဲ့ ရုံးချုပ်တဲ့ ဒီနေရာကို ကျွန်တော်တို့က အတည်ပြုတာဖြစ်ပါတယ်။ Tua ahih manin Oxford bawl pen uh pen anointing hi, vision khat hi, bangci ding hiam, lekhana khat hi maw, lim khat hi ci-in la un la, Oxford ah i vek a tentan kah khawm ngeingai ding. Amen. Oxford ဘောပင်ဟာ လာမယ့်ရှေ့နာကတဲ့ ရူပါရုံ၊ ဒါပြီးတော့ နိမိတ်လက္ခဏာဖြစ်တယ်။ Oxford မှာ ကျွန်တော်တို့အားလုံး အဲ့မှာ သင်တန်းတက် ခွန်အားယူ၊ အဲ့မှာ ကျွန်တော် အဲ့ရုံးချုပ်မှာ စပြုတ်မှာဖြစ်တယ်။ Amen. Tua leh ka gen masak ahi, kamtuam pau ahi zong phuanpiah chin cihte pawl ahi zongin ah, lamdang ngaihsut kei un la, na neihsate uh a kilakhia ding hi peuhmah loin, na neihsa uh thupha, suh cizu teng khempeuh a behlap nading hi zaw ahih manin ah, cikza het kei un, Topa kiangah ngen un cih kuamah tung hanthawn pak nuam hi ngei le maw. အခြားသောဘာသာစကားရခြင်းက ကျွန်တော်တို့ရရှိပြီးသား ကောင်းသောအရာတွေအားလုံး ထွက်သွားမယ်၊ ပျောက်သွားမယ်၊ ကုန်သွားမယ်မဟုတ်ဘဲနဲ့ ဒါက ကျွန်တော်တို့အတွက် ဆုလက်တစ်ပါးအနေနဲ့ ထပ်ဆင့်ပြီးရရှိတဲ့အတွက်ကြောင့်မို့ မကြောက်ကြပါနဲ့။ လိုချင်တောင့်တစွာနဲ့ လက်ခံနိုင်အောင် ကြိုးစားတာမဟုတ်ဘူး။ စိတ်နှလုံးတံခါးကို ဖွင့်ကြပါ။ Amen. ကဲ a dang om lai. အားလုံး ချီးမွမ်းကြစီ ဆိုတဲ့ဟာနဲ့ အားရပါးရ သူဘုရားရှင်ကို ကျွန်တော် စိတ်နှလုံးသွင်းပြီးတော့ ချီးမွမ်းကြရအောင်။ သက်ရှိသောသူပေါင်း ကိုယ်တော်အား ချီးမွမ်းကြ။ ဘုန်းတော်ချီးမွမ်းသံများ ကမ္ဘာမြေပြင်တစ်ခုလုံး ပျံ့နှံ့စေ။ ရှေ့နဲ့နောက်တောင်မြောက် ပင်လယ်လှိုင်းကြောင်းစုံ ဂုဏ်တော်ချီးမွမ်းသံများ ကမ္ဘာမြေပြင်တစ်ခုလုံး ပျံ့နှံ့စေ။ အောင်မြင်ခြင်းနဲ့ ထမြောက်ခဲ့ပြီဟေ့။ မာနအားလည်း ထုခဲ့ပြီဟေ့။ ထာဝရငြိမ်းမလွတ်မြောက်ခဲ့ပြီဟေ့။ ထာဝရတရားစီခဲ့ပြီဟေ့။ ယေရှုကြောင့်သာ ကကြမယ်။ One, two, three, go. လွတ်မြောက်ခြင်းနဲ့ ကခုန်မယ်။ ဝမ်းမြောက်ခြင်းနဲ့ ကြွေးကြော်မယ်။ အိုး လွတ်မြောက်ခြင်းနဲ့ ကခုန်မယ်။ ဝမ်းမြောက်ခြင်းနဲ့ ကြွေးကြော်မယ်။ ကိုယ်တော်ရှိမှာ အသက်ရှိသောသူပေါင်း ကိုယ်တော်အား ချီးမွမ်းကြ။ ဂုဏ်တော်ချီးမွမ်းသံများ ကမ္ဘာမြေပြင်တစ်ခုလုံး ပျံ့နှံ့စေ။ ရှေ့နဲ့နောက်သုံးမြောက်။ ရှေ့နဲ့နောက်သုံးမြောက်။ ပင်လယ်လှိုင်းကြောင့်ဆုံး သံပြိုင်ကျူ၏သံများ ကမ္ဘာမြေပြင်တစ်ခုလုံး ပျံ့နှံ့စေ။ အောင်မြင်ခြင်းနဲ့ ကကြမယ်။ အောင်မြင်ခြင်းနဲ့ ထမြောက်ခဲ့ပြီဟေ့။ မာနအားလည်း ကျူးခဲ့ပြီဟေ့။ ထာဝရငြိမ်မလွတ်မြောက်ခဲ့ပြီဟေ့။ ထာဝရတရားစီခဲ့ပြီဟေ့။ ယေရှုကြောင့်သာ ကကြမယ်။ One, two, three, go. လွတ်မြောက်ခြင်းနဲ့ ကခုန်မယ်။ ဝမ်းမြောက်ခြင်းနဲ့ ကြွေးကြော်မယ်။ အို လွတ်မြောက်ခြင်းနဲ့ ကခုန်မယ်။ ဝမ်းမြောက်ခြင်း လွတ်မြောက်ခြင်းနဲ့ လွတ်မြောက်ခြင်းနဲ့ ကခုန်မယ်။ ဝမ်းမြောက်ခြင်းနဲ့ ကြွေးကြော်မယ်။ အို လွတ်မြောက်ခြင်းနဲ့ ကခုန်မယ်။ ဝမ်းမြောက်ခြင်းနဲ့ ကြွေးကြော်မယ်။ ကိုယ်တော်ရှိမှာ အားလုံးထပ်ပြီးမှ ချီးမွမ်းကြမယ်။ နေ့ရက်တိုင်းအတွက် ကောင်းမြတ်တဲ့ ဘုရားဖြစ်တယ်။ ဟာလေလုယာ။ အားလုံး နေ့ရက်တိုင်းမှာ ကောင်းမြတ်တဲ့ ထိုဘုရားကို ကလက်ခုန်လက် ချီးမွမ်းကြမယ်။ ဟာလေလုယာ။ ဒီကနေ့ မကနိုင် မခုန်နိုင်တဲ့သူတွေ အများကြီးထဲက ဘုရားသခင်က ကျွန်တော်တို့က လက်တွေနဲ့ ခြေတွေနဲ့ ကနိုင်ဖို့ရန်အတွက် ခွန်အားတွေ ပေးတာဖြစ်တယ်။ ဟာလေလုယာ။ ကျန်းမာခြင်းတွေ ပေးတာဖြစ်တယ်။ ဟာလေလုယာ။ Okay. ချီးမွမ်းကြ။ နေ့ရက်တိုင်းအတွက်ဆိုတဲ့ သီချင်းနဲ့ အားလုံး ကလက်ခုန်လက် ချီးမွမ်းကြမယ်။ လက်ခုပ်တီးကြမယ်။ နေ့ရက်တိုင်းအတွက် ဘုရားရဲ့မေတ္တာ၊ နေ့ရက်တိုင်းအတွက် ဘုရားရဲ့ကရုဏာ၊ နေ့ရက်တိုင်းအတွက် ဘုရားရဲ့ကောင်းချီးတွေ ပိုလျှံနေတယ်။ ပိုလျှံနေတယ်။ နေ့ရက်တိုင်းအတွက် နေ့ရက်တိုင်းအတွက် ဘုရားရဲ့သစ္စာ၊ နေ့ရက်တိုင်းအတွက် ဘုရားရဲ့ဂရုတော်၊ နေ့ရက်တိုင်းအတွက် ဘုရားရဲ့ကောင်းချီးတွေ ပိုလျှံနေတယ်။ ပင်လယ်လှိုင်းလုံးများ၊ ပင်လယ်လှိုင်းလုံးများကို ရပ်တန့်သွားစေသူ ကိုယ်တော် ကျွန်ုပ်တို့နဲ့အတူ အမြဲတမ်းရှိနေတယ်။ ကကြမယ်။ ဘယ်တော့မှ ဘယ်တော့မှ နောက်မကျဘူး။ ဘယ်တော့မှ မဆုံးဘူး။ လက်တော်နဲ့ အမြဲတမ်း ဦးဆောင်တယ်။ ဘယ်တော့မှ မထားခဲ့ဘူး။ ဘယ်တော့မှ မထားခဲ့ဘူး။ ဘယ်တော့မှ မဆုံးခဲ့ဘူး။ ဘယ်တော့မှ မဆုံးခဲ့ဘူး။ နေ့ရက်တိုင်း လက်ခုပ်တီးကြမယ်။ နေ့ရက်တိုင်းအတွက် ဘုရားရဲ့ကရုဏာ၊ နေ့ရက်တိုင်းအတွက် ဘုရားရဲ့ကရုဏာ၊ နေ့ရက်တိုင်းအတွက် ဘုရားရဲ့ကျေးဇူးတော် ပိုလျှံနေတယ်။ ပိုလျှံနေတယ်။ နေ့ရက်တိုင်းအတွက် နေ့ရက်တိုင်းအတွက် ဘုရားရဲ့သစ္စာ၊ နေ့ရက်တိုင်းအတွက် ဘုရားရဲ့ကျေးဇူးတော်၊ နေ့ရက်တိုင်းအတွက် ဘုရားရဲ့ကောင်းချီးတွေ ပိုလျှံနေတယ်။ ပင်လယ်လှိုင်းလုံးများ၊ ပင်လယ်လှိုင်းလုံးများကို ရပ်တန့်သွားစေသူ ကိုယ်တော် ကျွန်ုပ်တို့နဲ့အတူ အမြဲတမ်းရှိနေတယ်။ နောက်တစ်ခေါက် ဆိုရအောင်။ ပင်လယ်လှိုင်းလုံးများ၊ ပင်လယ်လှိုင်းလုံးများကို ရပ်တန့်သွားစေသူ ကိုယ်တော် ကျွန်ုပ်တို့နဲ့အတူ အမြဲတမ်းရှိနေ။ ကကြမယ်။ Yeah. ဘယ်တော့မှ မထားခဲ့ဘူး။ ဘယ်တော့မှ မပျက်ကွက်ဘူး။ လက်တော်နဲ့ အမြဲတမ်း ဆွဲဆောင်တယ်။ ဘယ်တော့မှ မထားခဲ့ဘူး။ ဘ မစွန့်ခဲ့ဘူး။ ဘယ်တော့မှ မမေ့ခဲ့ဘူး။ လွတ်တော်တိုင်း စာတန်သေဆုံး၍ ထွက်ပြီ။ အာမင်။ အားလုံး စာတန်ကို မောင်းထုတ်ကြမယ်။ ဟာလေလုယာ။ ယေရှုနာမနဲ့ ထွက်သွားပါလို့ ပြောမယ်။ အာမင်။ ယေရှုရှင်သည် ကျွန်တော်လမ်းခင်း လင်းစေပြီ၊ လင်းစေပြီ၊ လင်းစေပြီ။ ယေရှုရှင်သည်၊ ယေရှုရှင်သည်၊ ယေရှုရှင်သည် ကျွန်တော်လမ်းခင်း လင်းစေပြီ။ ယေရှုရှင်သည် ကျွန်တော်လမ်းခင်း။ ယေရှုရှင်သည် ကျွန်တော်လမ်းခင်း လင်းစေပြီ၊ လင်းစေပြီ၊ လင်းစေပြီ။ ယေရှုရှင်သည်၊ ယေရှုရှင်သည်၊ ယေရှုရှင်သည် ကျွန်တော်လမ်းခင်း လင်းစေပြီ။ စာတန်သေဆုံး၍ ထွက်ပြီ။ စာတန်သေဆုံး၍ ထွက်ပြီ။ အို။ စာတန်သေဆုံး၍ ထွက်ပြီ။ အို။ စာတန်သေဆုံး၍ ထွက်ပြီ။ ကျွန်တော်အောင်မြင်ပြီ။ စာတန်သေဆုံး၍ ထွက်ပြီ။ အို။ စာတန်သေဆုံး၍ ထွက်ပြီ။ အို။ စာတန်သေဆုံး၍ ထွက်ပြီ။ ကျွန်တော်အောင်မြင်။ ကလျက်ခုန်လျက်။ Yeah, yeah. ကလျက်ခုန်လျက် ထာဝရဘုရားအား ချီးမွမ်းလော့။ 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 ကလျက်ခုန်လျက်၊ ကလျက်ခုန်လျက်၊ ကလျက်ခုန်လျက် ထာဝရဘုရားအား ကလျက်ခုန်လျက် ချီးမွမ်းကြမယ်။ Yeah. ကလျက်ခုန်လျက် ထာဝရဘုရားအား ချီးမွမ်းလော့။ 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 ကလျက်ခုန်လျက်၊ ကလျက်ခုန်လျက်၊ ကလျက်ခုန်လျက် ထာဝရဘုရားအား စာတန်သေဆုံး၍ ထွက်ပြီ။ Yeah. စာတန်သေဆုံး၍ ထွက်ပြီ။ အို။ စာတန်သေဆုံး၍ ထွက်ပြီ။ အို။ စာတန်သေဆုံး၍ ထွက်ပြီ။ ကျွန်တော်အောင်မြင်ပြီ။ စာတန်သေဆုံး၍ ထွက်ပြီ။ အို။ စာတန်သေဆုံး၍ ထွက်ပြီ။ အို။ စာတန်သေဆုံး၍ ထွက်ပြီ။ ကျွန်တော်အောင်မြင်။ လက်ခုပ်တီးလျက်။ လက်ခုပ်တီးလျက် ထာဝရဘုရားအား ချီးမွမ်းလော့။ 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 လက်ခုပ်တီးလျက်၊ လက်ခုပ်တီးလျက်၊ လက်ခုပ်တီးလျက် ထာဝရဘုရားအား ချီးမွမ်းလော့။ ဂီတတီးလျက်၊ ဂီတတီးကြမယ်။ ဂီတတီးလျက် ထာဝရဘုရားအား ချီးမွမ်းလော့။ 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 ဂီတတီးလျက်၊ ဂီတတီးလျက်၊ ဂီတတီးလျက် ထာဝရဘုရားအား စာတန်သေဆုံး၍ ထွက်ပြီ။ စာတန်သေဆုံး၍ ထွက်ပြီ။ အို။ စာတန်သေဆုံး၍ ထွက်ပြီ။ စာတန်သေဆုံး၍ ထွက်ပြီ။ ကျွန်တော်အောင်မြင်ပြီ။ စာတန်သေဆုံး၍ ထွက်ပြီ။ အို။ စာတန်သေဆုံး၍ ထွက်ပြီ။ အို။ စာတန်သေဆုံး၍ ထွက်ပြီ။ ကျွန်တော်အောင်မြင်ပြီ။ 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 ဟာလေလုယာ။ အောင်မြင်မှုပေးတဲ့သူ ဘုရားကို ဆက်လက်ပြီးမှ ချီးမွမ်းကြမယ်။ ဟာလေလုယာ။ ထာဝရဘုရားက အမြဲတမ်း ကောင်းမြတ်လွန်းတဲ့ ဘုရားဖြစ်တယ်။ ဟာလေလုယာ။ မြေမှုန့်ထဲမှာ ရွေးနုတ်တဲ့ ကျွန်တော်တို့ကို ရွေးနုတ်တဲ့ ဘုရားသခင်ဖြစ်တယ်။ ဟာလေလုယာ။ ဒါကြောင့် အားလုံး ဘုရားသခင်ထံမှာ မျက်မှောက်ပြုလျက် ကိုယ်တော်ကို ချီးမွမ်းကြမယ်။ အားလုံး တိတ်ဆိတ်ပြီးမှ သူ့ရဲ့စကားကို နားထောင်ကြရအောင်။ ကောင်းမြတ်မူတဲ့ ဘုရားဖြစ်တယ်။ ဟာလေလုယာ။ အာမင်။ ဟာလေလုယာ။ အာမင်။ ကျွန်တော်တို့ ကြုံတွေ့နေတဲ့ ဒုက္ခတွေထက် ကြီးမြတ်တဲ့ ဘုရားဖြစ်တယ်။ အာမင်။ ဟာလေလုယာ။ အို။ Yesu, Yesu, အခြားသောသူတို့ခေါ်၍နေစဉ် အခြားသောသူတို့ခေါ်၍နေစဉ် လွန်မသွားပါနဲ့။ ကြိုးမမီနိုင်တဲ့ဘဝခရီးစဉ် ကြိုးမမီနိုင်တဲ့ဘဝခရီးစဉ် လောကပြည်နဲ့ ကိုယ်တော်ရှင်လမ်းမပြခဲ့ရင် ကိုယ်တော်ရှင်လမ်းမပြခဲ့ရင် အမှောင်ကမ္ဘာနက်ထဲတွင် အမှောင်ကမ္ဘာနက်ထဲတွင် ထင်ရာခြေလှမ်းမလှမ်းဝံ့ပါ ထင်ရာခြေလှမ်းမလှမ်းဝံ့ပါ ကျွန်ုပ်တစ်ယောက်တည်းဘဝမှာ ကျွန်ုပ်တစ်ယောက်တည်းဘဝမှာ ဝိညာဉ်တော်မီးထွန်းလောင်းပါ ဝိညာဉ်တော်မီးထွန်းလောင်းပါ ရှင်သန်ဆဲဘဝမှာ ရှင်သန်ဆဲဘဝမှာ ဒီကမ္ဘာမြေကြီးအဆုံးသတ်ဟာ ဒီကမ္ဘာမြေကြီးအဆုံးသတ်ဟာ တဖြည်းဖြည်းနဲ့ တဖြည်းဖြည်းနဲ့ကလာ တစ်ချိန်မှာပျက်စီးသွားတော့မယ် တစ်ချိန်မှာပျက်စီးသွားတော့မယ် သင်္ခါရလောက သင်္ခါရလောက ရှင်သန်နေဆဲခိုက်တန်မှာ ရှင်သန်နေဆဲခိုက်တန်မှာ တန်ခိုးနဲ့ပြည့်ဖို့ရာ တန်ခိုးနဲ့ပြည့်ဖို့ရာ ဝိညာဉ်တော်မီးထွန်းလောင်းပါ ဝိညာဉ်တော်မီးထွန်းလောင်းပါ ရှင်သန်ဆဲဘဝမှာ အာမင်။ ယေရှု ယေရှု ကျွန်တော်ခေါ်ပါ၏။ အို အခြားသောသူတို့ခေါ်၍နေစဉ် လွန်မသွားပါနဲ့။ ယေရှု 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 ကျွန်တော်ခေါ်ပါ၏။ အခြားသောသူတို့ခေါ်၍နေစဉ် လွန်မသွားပါ။ နောက်တစ်ခေါက်ပြန်ဆိုရအောင်။ ယေရှု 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 ကျွန်တော်ခေါ်ပါ၏။ အခြားသောသူတို့ခေါ်၍နေစဉ် လွန်မသွားပါနဲ့။ အားလုံးသူဘုရားထံမှာဆုတောင်းကြည့်ပါ။ ဆုတောင်းပြီးမှသူ့ကိုပေါ်ခေါ်ပေးအောင်။ ခေါ်ရင်ထူးတဲ့ဘုရားဖြစ်တယ်။ Hallelujah, praise. ယေရှု ကျွန်တော်တို့ခေါ်ပါ၏ကိုယ်တော်။ ကျွန်တော်တို့ကိုနားညောင်းတော်မမူပါနဲ့ကိုယ်တော်ရှင်။ ကိုယ်တော်သာလည်းကျွန်တော်တို့အားထားရာ။ ကိုယ်တော်သာလည်းကျွန်တော်တို့ရဲ့အရာခပ်သိမ်းဖြစ်ပါတယ်ကိုယ်တော်ရှင်။ Hallelujah, praise you, Jesus. ကိုယ်တော်ရှင်ကောင်းမြတ်လွန်းပါတယ်။ ကိုယ်တော်ရှင်သာလည်းကျွန်တော်တို့မှီခိုရာ။ ကိုယ်တော်ရှင်သာလည်းကျွန်တော်တို့မျှော်လင့်ချက်။ ကျွန်တော်တို့ကိုယ်တော်ရှင်သာလည်းကျွန်တော်တို့အသက်ရှင်ခြင်းဖြစ်ပါတယ်ကိုယ်တော်ရှင်။ အို ရှေဒီကပပပပပပ။ အို ကိုယ်တော်ရှင်ရှင်ကြွတော်မူပါ။ ကိုယ်တော်ရှင်အလောင်းလောက်တော်မူပါ။ ကိုယ်တော်ရှင်ဝိညာဉ်လေးတို့ပြောင်းလဲစေပါ။ ယေရှုနာမနဲ့ကိုယ်တော်ကိုဖိတ်ခေါ်ပါတယ်။ အို ရှေဒီရာရာကပပပပပပ။ ဝိညာဉ်တော်လွတ်လပ်စွာအလုပ်လုပ်တော်မူပါ။ ဝိညာဉ်တော်လွတ်လပ်စွာ အို သွန်းလောင်းတော်မူပါ။ ကိုယ်တော်ရဲ့လှုပ်လှုပ်ခြင်း၊ ကိုယ်တော်ရဲ့နိမိတ်လက္ခဏာများဖိတ်ခေါ်ကြရအောင်။ ကိုယ်တော်ရှင်က ချစ်ခြင်းနဲ့ပြည့်စုံတဲ့ဘုရားသခင်ဖြစ်ပါတယ်။ Hallelujah. ဖြာရာကပပပပပပပ။ ကိုယ်တော်ကိုချစ်တယ်။ ကိုယ်တော်ကိုကြိုက်တယ်။ Hallelujah. ဖြာရာကပပပပပပပ။ ကိုယ်တော်ကိုစိတ်နှလုံးကျွမ်းနဲ့ဖိတ်ခေါ်ကြရအောင်။ အလွန်ကောင်းမြတ်လွန်းတဲ့ဘုရားဖြစ်တယ်။ Hallelujah. Praise you, Jesus. ကိုယ်တော်ကိုချစ်တယ်နော်။ လောကရဲ့စည်းစိမ်ဥစ္စာတဲ့ကိုယ်တော်ကိုချစ်တယ်။ လောကရဲ့ အို မြင်ချင်တဲ့ကိုယ်တော်ကိုချစ်တယ်။ Hallelujah, hallelujah, hallelujah. အို ဝိညာဉ်တော် ဆင်းကြွတော်မူပါ။ ဝိညာဉ်တော် လှုပ်လှုပ်တော်မူပါ။ ဝိညာဉ်တော်ရဲ့ မူတကဲ့သို့ ကြွသွန်းမွန်တော်မူပါ ကိုဝိညာဉ်တော်။ Hallelujah, hallelujah. Shara pa pa pa. Oh, hallelujah. 孤独ချစ်တဲ့နော် လောကရဲ့စည်းစိမ်ဥစ္စာ